ထောင်369ခုဝါခေါလဆံရှေ့ရနေ့ပေကူတန်ပေကူမြို့ဥဒ္ဒမြို့တဲ့ချမ်းမြေရင်းမြန်ကြောင်းနိုင်အတွင်းတို့ဥပုသ္တရင်သီလကျင့်သုံးခံယူဆောက်တည်ရန်ရောက်ရှိလာကြကုန်သောမြို့ကောင်းသားမြို့ကောင်းသမီးပေါင်းတို့ရောကောင်းတို့အားဓမ္မဌာနအမတဌာနအနေအဖြင့် ပေလူဟောကြအတိအကမဟာတာဝကအဆုံးရှိတော်မူတဲ့အရှင်သာရိပုတ္တရာနဲ့ရှင်မောဂလန်တို့ရဲ့ထေရပါဒံတရားတော်အဲ့ဒီထေရပါဒံတရားတော်ကိုရှင်သာရိပုတ္တရာနဲ့ရှင်မောဂလန်တို့ရဲ့အတိတ်ဘဝစကြောင်းပါရမီဖြည့်ရာကောင်းနေကိုပြန်လည်ပြီးတော့ပြောပြမယ် သာရိပုတ္တရာမောဂလန်တို့ရဲ့ထေရဘာရန်တရားကိုမဟောကြားသေးမီမနာကြားသေးမီမှာတရားပိုင်ရှင်ဖြစ်တော်မူတဲ့ဘုန်းတော်၆ပါးသခင်တပ္ပိညုဘုရားရှင်ကိုရောမြတ်ကြီးကိုရောသေးသောအလုံးရှိမှုရှိခိုးရဲ့ဓမ္မသဘင်စတင်ဖွညာရအောင်အလုံးမရိသာဘုန်းတော်ကောင်းတို့ကလက်အုပ်ချီပြီးတော့ဘုရားရှင်ကိုရောမြတ်ရဲ့ဂုဏ်တွေကိုအာယုံပြုနေပါ ဘုန်းကြီးကဓမ္မသနာပရိသနာကနေပြီးတော့ဘုရားရှင်ကိုရောမြတ်အားချီးကျူးကိုရောပူဇော်အပ်တဲ့နမကာရဖရာရှိခိုးဖြင့်ဘုရားရှင်ဘုန်းကြီးသောဓမ္မသဘင်စတင်ဖွညာရအောင်ဣတရိယံဓမ္မယံတံတိရိကမ္မံဘယတကံအာတရံဓမ္မမိသောမိဒိဋ္ဌတုတိတကေ ဣတရိယံကိုယ်တော်စိတ်တော်ထုံနှဖောကိုအလိုတော်ရှိသည်မြအဓိကရတဘောပိုင်ရွယ်ဆိုရတော်မူနိုင်ခြင်းဤဟုသောဣတရိယံဘုံတော်လည်းရှိတော်မူပါမိထသောဓမ္မလောကုလောကီနလီမျိုးကိုဖိုးအညွန်ခေါင္အတင်၍ အဘိညာတ္တလိုနဲ့အရဟံတဘောဆိုတဲ့ဓမ္မဘုံတော်လည်းရှိတော်မူပါမိထသောယတံဘဝေဘုံနံလိုင်ပြန်သိမ့်ဆုံးတရင်ကုန်ကြောကြအချံရံပေါ်များခြင်းဟုသောယတံဘုံတော်လည်းရှိတော်မူပါမိထသောတိရိလက္ခဏာပြောင်းကြီးရောင်ကြီးတော်အနက်ကတွေကြောင့် လူကျက်တရေနတ်ကျက်တရေနဝရဤကျက်တရေပန်းတွေဆုံးဤကျက်တရေနံရွှေဘုံရဲ့ကျက်တရေရွှေကျက်တရေငွေကျက်တရေဘောင်းတို့တဲ့သိန်းတောင်းတင်ချေမောမြလာပေသည့်ကျက်တရေတကံတို့ဤဘယင်ကျက်တရေတကံတို့ဤထိတ်တင်ဟုဆိုအပ်သောတိတိဘုံတော်လည်းရှိတော်မူပါပေထသော ကမ္မံစေရှိရမြအိသိတဒလုံးပမာမကြလင်လိုသောစန္ဒပြဝန္တိကာမဘုံတော်လည်းရှိတော်မူပါမိထသောဘယတကံဝရိယတံជីမြရင်ရဲ့အစပွဲဟုသမျှရှင်ပွဲဟုသမျှအောင်းလာရသည်ဘယတံဆိုတဲ့ဘုံတော်လည်းရှိတော်မူပါမိထသော တံပကဝန္တံထောဘုံတော်၆ဆိုင်မြိုင်မြိုင်ပြန့်လွှာရှင်တော်များဖရာကိုအဟံယုံနာနှပြငါးခန္ဓာကိုသူငါမဲ့ခေါ်ဖရာတပိတော်သည်အရဒံလေးမြကြီးညိုညိုတေလစွာနမမိအင်းသလီညိုကျော်လက်ဆုံးမိုးရေရှင်ခိုးပါဤမြတ်စွာဖရာတောဘဂဝါ သောဘဂဝါထောဘုံတော်ချောင်းစုပန်းမြေစုကိုလူလူကြိုင်တင်းဘဝချင်းအောင်ဖြန့်ခင်းနှံ့စေမွေးနှံ့ချွေတိဘုံရွှေထုံထမ်းမြတ်စွာဖရာသည်မေခန္ဓာငါးတံယုံနေနံဘုနာမသမုတ်အချွနှုတ်ဤဒီကေကိုရတတ်ပြအမြပင်ဟူမတ်ခြင်းခေါ်ဆိုယူကံတို့ ဤစင်ရလက်ကေမာစေဤစင်ရလက်ကေမာစေစေယကုန်ခန်းနိဗ္ဗာန်စေယကုန်ခန်းနိဗ္ဗာန်သံ
ရှင်သာရိပုတ္တရာအလောင်းကပုံနာမျိုးရှင်မောဂလံအလောင်းကတထေမျိုးမှာဖြစ်တယ်
شما موغلنا اللو يهنا ميرا دي دي وطنا دتير شما موغلنا اللو نا ميرا بدور اي شنا ري بودر اللو بشت داردا بونا لولين شما موغلنا اللو بشت دي دي وطنا دتير ننجل ليرين كساتو كسابه تواتو تو ساتو تو نيتو تو اللهم شكينا ريتاردانه تيدي ودنا روها اريلون شينا جايا لولام يولا ريتاردانه تاردانه لولي مي باري كولون دوجه شناري بودرا لون ميكيني فاغني كولون دوجه كاجارو سويسي ميوزي جانيه دو اوسع بسيري ها مجيما دوانا يموري فانا ريجي فانا يدو ابولا دوجه جانيه راني အဖေလက်ထက်ကကြံခဲ့တာလေဆွေရှင်မျိုးဆက်ကြံခဲ့တော့ဥစ္စာပစ္စည်းတွေဘာနာတိုက်ကြီးဖွင့်ပြီးတော့ရှင်နာရီဗုဒ္ဓတာအလောင်းတာရတလူလင်တာဘာနာတိုက်ကြီးကြည့်ပြီးတော့ဩငါဘိုးတွေဘွားတွေမေတို့ဖေတို့တိရံတိရောတဲ့ဘာတစ်ခုမှလည်းယူမသွားနိုင်ပါလားပစ္စည်းဥစ္စာတွေကိုကြည့်ပြီးတော့လောဘဖြစ်ရမယ်ဆိုလောဘမဖြစ်ဘဲနဲ့ဘေးတိုက်အဲ့ဒီမှာတန်ဝေကညာဖြစ်တယ်တဲ့ဘာဖြစ်တယ်တ
ဥစ္စာပစ္စည်းတွေကိုမိဘတွေပိုးပွားတွေဘာတစ်ခုမှလည်းယူမသွားနိုင်ပါလားအဲ့ဒီလိုသံဝေဂဉာဏ်လေးဖြစ်ပြီးတော့ဂိုင်းဒီဥစ္စာပစ္စည်းတွေကိုငါတွေ့တာမမောနေရင်လည်းပဲငါလည်းဒီလိုပဲဒီဥစ္စာပစ္စည်းတွေဆုံးခွာပြီးတော့သွားရရင်ငါနောက်ကိုဘာကုသိုလ်ကောင်းမှုမှပါမှာမဟုတ်ဘူးလို့အဲ့ဒီလိုရှင်သာရိပုတ္တရာအလောင်းသာရကလူလျင်စိတ်ထဲမှာတံဝေကဉာဏ်ဤဖြစ်တယ်တဲ့ဒါကြောင့်မို့လို့သူစိတ်ထဲမှာဒီဥစ္စာပစ္စည်းတွေကိုလှူမယ်ကုသိုလ်လုပ်မယ်ဒါကြောင့်ဘုန်းကြီးတို့ပြေတားရဲ့အဲ့ဒီတံဝေကဉာဏ်လေးဆိုကြည်သားမှာများစွာဒုက္ခရှိနေကြ၍ဒုက္ခအမှန်လွတ်ဖို့ရန်ဧကံကုသိုလ်ပြုရသည်များစွာဒုက္ခရှိနေကြ၍ဒုက္ခအမှန်လွတ်ဖို့ရန်ဧကံကုသိုလ်ပြုရသည်ဧဇာတိဒုက္ခသရဒုက္ခဗျာတိဒုက္ခမရဏဒုက္ခလို့ဆိုတဲ့ဒီဒုက္ခဘေးတွေနှိမ့်စက်လို့မိတို့ဖေတို့ဖို့တို့ဘာတို့လဲသိသွားကုန်ပြီဒီဒုက္ခတွေရလွတ်ရလောကြောင့်ကုသိုလ်ကောင်းမှုတွေကိုငါလုံးမှာပဲလို့ဒုက္ခလွတ်ခြင်းလို့ကုသိုလ်လုပ်တာမလွတ်ခြင်းလို့တည်းဒုက္ခလွတ်ခြင်းလို့ငါကုသိုလ်လုပ်တော်မယ်နောက်တစ်ခုဆိုပါဖြစ်ခြင်းတမျမဖြစ်ရပဲလွဲရမြဲမို့ဖြစ်ဖို့ဧကံအကြောင်းမှန်ဧကံကုသိုလ်ပြုရသည်ဖြစ်ခြင်းတမျှမဖြစ်ရပဲလွဲရမြဲမို့ဖြစ်ဖို့ဧကံအကြောင်းမှန်ဧကံကုသိုလ်ပြုရမည်အေးလူချင်းနေတယ်ဖြစ်ချင်းနေတယ်ရချင်းနေတယ်ဘာလဲနိဗ္ဗာန်ချမ်းသာသို့မဟုတ်လူချမ်းသာနတ်ချမ်းသာပြမချမ်းသာအဲ့ဒီလိုချမ်းသာဒုက္ခတွေကိုလိုချင်နေကြတဲ့လူနတ်တွေမြမတွေဖြစ်ချင်းနေဆိုတော့လည်းပဲကိုဖြစ်ချင်းတိုင်းဖြစ်လို့မရဘူးတဲ့ကုသိုလ်ကံပါမဖြစ်တာပါပါမဖြစ်တာအေးဖယားဖြစ်ချင်းနေယဟန္တာဖြစ်ချင်းနေသောတာပန်တရားတော်အနာဂံဖြစ်ချင်းနေဖြစ်ချင်းတိုင်းဖြစ်လို့ရသလားကုသိုလ်ပါမဖြစ်တာဒါကြောင့်မလို့ဖြစ်ချင်းတမျှမဖြစ်ရပဲလွဲရမြဲမို့ဖြစ်ဖို့ဧကံအကြောင်းမှเอกังกุตุปิโรเมตารฑะลุลินสงฆ์ชะเฉฉะณีรานอกตะกุสุจีตามาตะแกเอยีตะแกเบิดวินเกติเมตุมะชิมูยะอปูกินโลโกโกโกตาเกโมยามันสวากุตุปิยะมิတကယ်အရေးတကယ်ဘေးတွင်ကတင်မဲ့သူ
ما شيء مو يه أبو كنلو كوكو دا كيبو يا من دوا كودو بيا مي เอ๊ะตะเกเรอุเบนะเปตะเวจีไส้ลาโลไอ้ยาบ่มาบ่มุจาบิโซยินตาดิตะมี้ดิชีวาองค์สาดิบานตะคู่มางาโกมะเกไหนมาล่ะไอ้ฉิ่มมาอโบเป็นเกงๆเชิญๆเนี่ยงาฮะบวชคยิตะคู่โตตั้วโลโซราคุตุปิยะเมโลไอ้ดิโลตุสิทธิ์แท้มาเปตะเตยตันเวกะญาณนี่ผิดปวาบิรอลาบาเด้เด นอกจากโสจีซ้ํามากกกกกเฉกกกกเฉกลูอเสอเนบอลาดีกกกกเฉกลูอเสอเนบอลาดีเอรากกกกเฉกตะปกกูนี่อ่ะหลุดาอเสเปกุตุก้าวหมู่อเนติยาอองลุ้มเมโซบากุลันกูช่าวก้าวยายา มาจ้องอย่าเอาใส่เอดีโกลันโกช่าวก้าวอย่ายาวมาจ้องอย่าเอาใส่เอดีเอโกละแต่กุตุก้าวหมู่ลั้นนี้ก็โกโกไดช่าวพี่รอตั้วย่าดาหมอลุบามาจ้องเสียมะลุใส่เอเอเนี่ยช่าวตั้วနိုင်เมลุไอ้นี่ลุศีลานี้พุทธะอะลองตาระละลุเนี่ยใส่แท้มา ตันเวกัญญานี่ဖြစ်ပွားပြီးတော့နေနောက်ဆုံးဘယ်လိုဆုံးဖြတ်ချက်ချလိုက်တော့ဆိုတော့ယသိယဟန်ပြုမယ်ကြည့်တယ်စီပွားဥစ္စာတွေဆွတ်လို့ပြီးတော့တောကြောင်တောင်ကြောင်ကိုအောင်ပြီးတော့တော်တယ်တောင်တယ်မှာယသိဝိမယ်လို့ဆုံးဖြတ်ချက်ချတော့တငယ်ချင်းတတိယသွားတယ်သီတိဝဋ္ဌနာတထေးကိုသွားတူတူလာတူတူနေတူတူထိုင်တူတူစတူတူတို့တငယ်ချင်းတွေအောင်လည်းပဲဖက်ပြီးတော့ပေါင်းတင်လာတာ အဲ့ဒီတော့ငါတငယ်ချင်းတိတိဝဒနာကိုလည်းပဲကြိုးကြောင်ပြပြပြီးတော့ခေါ်သွားမယ်လို့ဆိုပြီးတော့တိတိဝဒနာအိမ်ကိုအပြေးလေးရောက်သွားဟာတငယ်ချင်းတာရဏဟေတငယ်ချင်းတိတိဝဒနာလာကွာထိုင်ကွာယူနေချင်လေးဘာလဲတောက်ပေါင်းနေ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 ခဏနေမင်းကပြောရရှိလို့အရေးတကြီးတိုင်မင်းများရှိလို့ဘာလဲပြောဒီမှာငါဒီနေ့ ပဏ္ဏရာကြီးဖွင့်ပြီးတော့ကြည်တော်ကွာစိတ်နေရွှေတွေငွေတွေတောက်တံပါရမီတွေနဲ့နဲ့တော့မဟုတ်ဘူးကြံခဲ့တာတို့အဖို့ဘွားလက်ထက်ထဲကဆွေခွန်နဲ့ဆက်ကြံခဲ့တာဘာတစ်ခုမှလည်းတို့ယူမသွားနိုင်ဘူးဒီတိုင်းကြီးထားပြခဲ့ရတာအဲ့ဒီတော့ဒါတွေကိုငါဆွန့်လို့ပြီးတော့သန္တရာကလျှံလို့ကြောင်းတော်ကောင်တရားတွေအားထုတ်ဖို့လို့ဆုံးဖြတ်ပြီးပြီတကယ်ကြီးမင်းရောဘယ်လိုလဲငါနဲ့လိုက်မလားတော့က
ตะเถาะขอได้ขาจ้ะรอตาระระลุเลยมิบาดิกวนลงตะเถาะขอได้ขาจ้ะรอตีดิวัฒนาตะเถาะก็มันไล่နိုင်หูเด้ตีได้ไล่နိုင်นะล่ะไม่ไล่နိုင်หูล่ะไล่နိုင်หูบ่าเด้เมนโลรงาเป็ดๆตอกๆบ่าโกมาซ้นลงไปแล้วไม่ต้านနိုင်หูไอ้นี่รองานนี่แกเปียสิรอตะเงินเจ้เมียเม ชีเดเปียชีเดซ้นลงไปแล้วตอจองตองจองขอมาเลยส่วนเนี่ยตั้วบ่อลุชีเดขันงาสิอลุลาขันเมียเสียงาละตะกาลุตั้มมาไตตะเงินนี่ตั้วไปแล้วอสุไปแล้วชะมอกกะละอะลองก็จั้นนี่แกดิสินนาลีพุทธะละก็ต่อเดมาตั้วไปแล้วปิยตะเตยโกเตียวแท้ตันตระคยีจีโกตั้วมาแล้วเตียวแท้เบรุมาพอปาราบ่ฮู้ไกมะไลฮู้ส่วนเลยหนีแกดอก ရှင်မြတ်ပြည်စီဥစ္စာတွေကိုဆုံပြီးတော့တောင်းကြီးတစ်ခုမှသွားလို့ရသေးဝတ်တယ်တဲ့သာရဒရသေးတယ်ဘာရသေးတယ်လဲသာရဒရသေးအဲသာရဒရသေးဟာတောရဆောက်တည်ပြီးတော့တောထဲမှာတရားတွေအားထုတ်လိုက်တာလောကီအဘိညာငါးပါးတမဘတ်ရှိပါကိုရတယ်တဲ့ကောင်းကင်ပြန်နိုင်တယ်မြေရှိုးနိုင်တယ်တကိုးကြီးတဲ့ရသေးကြီးတစ်ပါးပေါ့ရှင်သာရိပုတ္တရာအလောင်းကဟိုရှင်မောကလာအလောင်းကတော့ကျန်နေခဲ့တဲ့မြို့ထဲမှာပဲ ชีวาองค์สาริตะนี้เมียตะมีนาติเนี่ยชายยินผู้ยินเนี่ยရှင်ตาริพุทธราอลองก็ต่อเเละมาเตียจิเนี่ยเตียอลุโกลุ่งเนี่ยเเละอลุโลุ่งเนี่ยบาลุ่งเนี่ยเเละชีวาองค์กระดาอลองเตริวัฒนาก็รออชุบลุ่งเนี่ยบาลุ่งเนี่ยเตอลุเนี่ยอชุบโกไอ้นี่มาหนับป้าคว่ถุบตั้วบี
أري لوني شناري بودرة ألاو تارا لوني تارا يديدي لوكي أبيني غوا دما باش باغو يا بيرو نيرو توغو تبوجا بيرو توغو أتو يو بيرو توغو ني مي بيرو ها توجا نيتي ياو ياو لابي مي يدي ليري توجا ياو لابي مي يدي ويبي ياو لابي مي نه تبيري توه ما بلاو يا توه دوسو يدي باو خنا باو نه لي ثاو يا ده ده شناري بودرة لاو تارا يدي دي ثما تبيري คนตองเนี่ยเลี้ยงเอริยะเตรีโหเลยเวชินาริพุทธะอะลองตารดะยะเตจีกชุติมันนี่ดิเต็มเลยอะโทจานเนาะเมนูอะโทจานเนาะอะโทยินอะโทยินเนี่ยเบยตะเตยะเตคนตองเนี่ยเลี้ยงโนหาแล้วเวตะไตปริตานนี่ก็เต็มเลยได้จูดาบัวเนี่ยอะโทไล่ตายะเตรีอะลองนี่อะเบยญ์งาวะตมะบาชิบาโก ကောင်းကံမဲ့တွေရတော်မူကြလေကုန်ပြီတကားဆရာရောတပည့်တွေကိုအဘိညာဉ်နဲ့တမပတ်တွေရပြီးတော့တော်တဲ့တောင်တော့မှာဒီလိုပဲတည်တည်ဦးတည်ဖို့တွေရှာစားပြီးတော့နေကြလာတဏီရောခါကာလမှာအနောမတ္တဒီမြတ်စွာဘုရားရှင်ကိုရောမြတ်ဒီခန္ဓာကိုယ်ကြီးရွှေကြောင်းတော်ဖလာသမဘဝင်စားရမှာခြားတော်မူပြီးတော့ တတ္တလောကကြီးကိုလှမ်းပြီးတော့ကြည့်လိုက်တာဒီနေ့ဘယ်တတ္တဝဝင်နေရတယ်ချွေချွေရမလဲငါဘုရားကြွားပြီးတော့တရားဟောရင်ဘယ်ပုဂ္ဂိုလ်တွေကြွတန်းဝင်မလဲလို့တတ္တလောကကြီးကိုရှင်ညာတော်ကိုယ်ရင်ဖြတ်ကျက်ပြီးတော့ကြည့်လိုက်တဲ့အခါကျတော့သာရဒရဲ့သိနေရဲ့သိတဲ့ဘယ်ပေါ့ခொနှစ်သောင်းနဲ့၄တောင်တို့ကိုမြင်တော်မူတယ်အာယုန်ထဲမှာပေါ်လာတယ် ကျွတ်သွားရင်အနမတ္တဒီမြတ်စွာဘုရားရှင်ကိုရောမြတ်အဲ့ဒီတောင်ကြီးကိုကျွတ်သွားရင်တပည့်ရေသိခொနှစ်သောင်းနဲ့၄တောင်တို့ဟာယဟန္တာဖြစ်မယ်တဲ့ဘာဖြစ်မယ်တဲ့ဆရာဖြစ်တဲ့သာရဒရေသိကတော့အက္ခသာဝကဆူကိုပန်းစင်တော်မူလိမ့်မယ်ဆက်ပြီးတော့ရှင်ရှင်ပြီးတော့ကြည့်တယ်ဆက်ပြီးတော့ရှင်ရှင်ပြီးတော့ကြည့်တဲ့အခါကျတော့မြတ်စွာဘုရားရှင်ကိုရောမြတ်ရဲ့ညံတော်ထဲမှာ ဘသူရုပ်ပေါ်လာတော့လို့ဆိုတော့တိတိဝဒနာတထေးတယ်ဘသူရုပ်ပေါ်လာတိတိဝဒနာတထေးကအိမ်မှာပဲအိမ်မှုကိစ္စတွေလုံးနေတဲ့ပုံမြတ်စွာဘုရားညံတော်ထဲထင်လာတယ်ဟာတိတထေးပုံကညာလဲထင်တယ်ရှင်ရှင်မင်းကြီးရုံမှာပဲဆိုချက်ပြီးရှင်ရှင်မင်းကြီးလိုက်တဲ့အခါကျတော့တိတိဝဒနာတထေးတိလဲပဲအကသာဝကလဝဲတော်ရန်စုကိုတောင်းလိုက်မယ်လို့ အဲ့ဒီလိုနောမတ္တိမြတ်စွာဘုရားရှင်ကိုရောမြတ်ဒီမြင်တော်မူတော့တပိတ်တန်ခဏနေပြင်းရှင်းပြီးတော့တဘာမှအဖို့မခေါ်ပဲနဲ့ကောင်းငင်ခကြီးဇံဟုံစီးပြီးတော့တာရဒရသိရှိရအယဘုရားရှင်ကိုရောမြတ်ကြွတော်မူလာတယ်ကြွတော်မူလာတော့နောမတ္တိမြတ်စွာဘုရားကဖယားမှန်သိစေသာလို့ဒိဋ္ဌံပြီးတော့ကောင်းငင်ကနေကြွလာ တာရဏယသိနေတဲ့ကြောင်းရှင်မှာအနောမတ္တဒီမြတ်စွာဘုရားရှင်ကိုရောမြတ်ဒီကောင်းငင်ကနေပြီးတော့ဆင်းသက်လာပါတယ်တပည့်တွေအဲ့ဒီအချိန်မှာခொနှစ်တောင်းနဲ့၄တောင်းတော့တပည့်တွေတယောက်မှမရှိဘူးတဲ့ဘယ်သွားနေကြတာတော့ဆိုသစ်သီးရှာသွားနေတာဘေးသာရဲ့ယသိတွေဘယ်သွားနေဆရာကြီးတပါးပဲရှင်သာရိပုတ္တရာအလောင်းဖြစ်တဲ့ဆရာယသိကြီးတပါးပဲအကြောင်းမှကြမ်းနေခဲ့တာ အဲ့ဒီအချိန်မှာနောမတ္တဒီမြတ်စွာဘုရားရှင်ကိုရောမြတ်ကကောင်းငင်ရံကနေပြီးတော့တာရဒရယသိရဲ့အကြောင်းရှိကိုကြွလာတာရဒရယသိဒီမြတ်စွာဘုရားရှင်ကိုရောမြတ်ကိုဖူမြင်ရတဲ့အခါကျတော့မဟာပုရိသလက္ခဏာနဲ့ဗေဒင်ကျမ်းကိုတစ်ဖက်ကန်းတက်လာတဲ့ပုံနာမျိုးကဖြစ်လာတာအတွေ့အကြုံမို့လို့ မြတ်စွာဘုရားရှင်ကိုရောမြတ်ရဲ့လက္ခဏာတော်ကြီးလက္ခဏာတော်တွေကိုကြည့်ပြီးတော့ဤလက္ခဏာတော်နဲ့ပြည့်စုံတဲ့သူဟာလောကမှာနေစัจ တပည့်တွေရောက်လာပြီငပြောကန်ထိုင်နေငပြောကန်ကြီးထားတတိတွေခူတောင်းတွေချင်းနေနဲ့ယသိတွေတကြူတွေနဲ့ပြန်လာကြတော့ဆရာကြီးခေါ်ကြည့်တော့ဆရာကအတန်မပေးဘူးအတို့ဆရာဘယ်ရောက်နေပါလဲဆိုတော့ကြောင်းသွားကြည့်ကြောင်းရှိတယ်ငါကဘုရားဘေးနားမှာလက်အိုလေးချီပြီးတော့ထိုင်နေတဲ့
دارا دا يدعي هو دبيري مين خاجر ما دبيري تلوكا يا ما نارو سيانته تالونه بوجو مشي بلو تنارا تي بوجو ها سيانته تالو سيان أيودي بيني رامش ليمه خلا مولا ميجي يا وسوبيرو أنا كذا بيرو دارا دا يدعي هو لدو بيرو ميري سيان سيان لو شيء بيرو ثاني ران سيان شيء بوجو جيا بابو بوجي ليه เสียแท้ตาลุล่ะเสียก็ก้องเงินเปลี่ยนมีชูနိုင်เนี่ยปู่กูนี่บรรดุดุโลกนี่อ่ะล่ะเลยพญามาไม่ตีกูโหยะเตยดิอ่ะไอ้ตรงนั้นเสนาธิบุตรราลงดาระยะเตยก็ตะเบ้รู้ไม่เลยบรรดุเปล่าไล่ตาเลยเมมโตองเนี่ยมုံเย็นสิไข่နိုင်นะลูกเพชรนี่บีงาโตตะเมญุพญาเสนเนี่ยနိုင်มีดอมาเปล่าจานเนี่ยโตตาไล่ได้อาการจ้าတော့มา တပည့်ရသေးတွေကဒီပုဂ္ဂိုလ်ကြီးကအညံ့စားပုဂ္ဂိုလ်ဖြစ်ရင်လည်းတို့ဆရာဟာဒီဥပမာကိုဆောင်းပြီးတော့ပြောမှာမဟုတ်ဘူးအက္ကန္တဒီပုဂ္ဂိုလ်ကြီးဒီအထက်တန်းသာပုဂ္ဂိုလ်ကြီးဖြစ်မယ်လို့အဲ့ဒီလိုရသေးတွေကအတွေ့ပေါက်သွားပြီးတော့ရသေးခုနှစ်သောင်းနဲ့၄တောင်တို့ဒီအနောမတ္တတိမြတ်စွာဘုရားရှင်ကိုရောမြတ်ရဲ့ခြေတော်အဆုံးကြားပါတော့လို့ကိုနဲ့သာကောင်းစွာမသွေရှေခိုးလိုက်က
ရတဲ့အလုံးအကောင်းညွတ်ကြလဲဆုံးမိုးပြီးတော့နောက်မှတတ်တည်မြတ်စွာဘုရားရှင်ကိုရောမြတ်ကိုရှစ်ခေါ်လို့ပြီးတဲ့အခါကျတော့သာရကယတိကြီးကတပည့်တော်ခုချိန်ဟာဘုရားရှင်တို့ဆုံးဖုံးပေးခြင်းရောက်နေပြီတပည့်တွေရှာလာကြတဲ့တည်တည်တွေမှာကောင်းလို့ရရာတွေကိုရွေးပြီးတော့တို့မြတ်စွာဘုရားကိုတည်တည်ဆုံးကတ်ကြဆိုတဲ့ဘာဆုံးကတ်မယ်။ တိတိဆုံးကကြတော့ဆိုပြီးတော့အဲ့ဒီလိုနိုးစော်လိုက်တဲ့အခါတပည့်တွေကလည်းပဲတိတိလေးကောင်းတာလေးတွေရွေးပေါ်ပေးတယ်အဲ့လိုရွေးချင်နေတော့တာရရယတိကြီးကမြတ်စွာဘုရားရှင်ကိုရောမြတ်ထာမသဘိတော်ကိုတောင်းလို့အဲ့ဒီသဘိတော်ထဲမှာတိတိဆုံးမြတ်ထည့်ပြီးတော့လောင်းလို့ပါတယ်အဲ့ဒီချိန်မှာဘေးသတ္တေတောတောင်းတာတောင်းဆောင်တာနတ်တွေဗမာတွေကလည်းပဲနတ်ဩဇာတွေထည့်ပေးတယ် တိတိဆုံးဖုံးမေးပြီးတဲ့ခါကျတော့တောက်တော်ရေမြားလဲကပ်ပါတယ်လက်ရှိရေမြားလဲကပ်ပါတယ်ကိုယ်တိုင်လုတ်တာတပည့်တွေကိုမခိုင်းဘူးသာရကယတိကြီးကအဲ့ဒီလိုကိုယ်တိုင်လုတ်ပြီးတဲ့ခါကျတော့မြတ်စွာဘုရားရှင်ကိုရောမြားကတိတိဆုံးဖုံးမေးပြီးတော့တပည့်ယတိတွေစုယုံလို့မြတ်စွာဘုရားရှင်ကိုရောမြားနားမှာထိုင်တဲ့ခါကျတော့ဘုရားရှင်ကိုရောမြားရဲ့စိတ်ထဲမှာဒိဋ္ဌံလိုက်တယ်တဲ့ဒီတော့အုပ်အတွင်
دبا متھینے انوما متھیرو دی یہانا تطینے دگوا چوالا دی دری یہانا تطینے یہانا بلاو لے چوالا دونگا میاں صحابی جانے کورو میاں دبا لے سنفوں بیبی رما بیانا سیدونے دیکھ چھا لائتا چاو ما جانے گے دو لوے یہاں لے آیاں پشتے نی دبا متھینے انوما متھیرو دی تانگا تطین چھایاں میرو nga baya shi do mu ya aya phit de di to au twin ko jwa la de tri lo a de lo dai tan lai de kha ja do ko ma yahana ji de ga ti do mu de nyat sa bya yin ko ro mya do ko kho ni bi kai twa ja so ko ro do pyin nya so bi lo a ra da wa ga ji na pa ne yahana ta tain do a pye ta yin kaung ngin khyi san au shi bi lo a de ta da ra ya te lo ni de nya wo chat chin me yauk la ja yahana ji de jwa do mu la do ดาราระยะเตยตะเบ้ริโอขอพี่รอตะเบ้รอยะหุเมียสวาพะยาญิงกอรอเมียตะเด็นตုံนี่เดเนียหาไหนนี่เดยะหานะตะเด็นตะเด็นตုံโบเนียแลไม่ရှိသေးဘူးအဲ့တော့မြတ်စွာဘုရားနဲ့တော့ဟာယဟန္တာတွေအတွက်ကိုမြင့်မြတ်တဲ့နေရာထိုင်နေနေပြင်ဆင်ပေးကြရအောင်ငါတပည့်တွေသွားကြသန်းသွားကြသန်းတော်ထဲမှာပေါင်းနေတယ်တော်မှန်တောင်မှန်နေကိုရှာဖွေပြီးတော့ခူးလာကြပါလို့အဲ့ဒီလိုခိုင်းတော့ ဟာတပည့်ရသေးတွေကလည်းပဲပြေးသားကြီးတကူးဆံအမိန်ကြီးရတဲ့ပုဂ္ဂိုလ်တွေပဲချက်ချင်းတခါတော့တော်တဲ့ပြောင်းဝင်သွားပြီးတော့တော်ထဲမှာပွင့်နေတဲ့တော်မှန်တောင်မှန်နေကိုခူးလာပြီးတော့မြတ်စွာဘုရားတည်င်း၃ဘုလို့တယူဇနာအမိန်ရှိတဲ့ပန်းပလင်ကြီးပြုလုပ်တယ်ပါပလင်နဲ့လေဘုရားတည်င်း၃ဘုလို့ပန်းပလင်ကြီးတခုပြုလုပ်ပေးတယ်ယဟန္တာကြီးတည်င်း၃ဘုတွက်လည်းမြတ်စွာဘုရားနဲ့နှိမ့်နဲ့အရာမ
ညဇာဘုရားရှင်ကိုရောမြတ်အတွက်ပန်းပလင်ကြီးလူတန်းပြီးတော့ညဇာဘုရားရှင်ကိုရောမြတ်ကိုပန်းပလင်ထက်မှာတရင်သုံးမှာဘုရားလို့ပြင်ပြီးတော့ဘုရားရှင်ကိုရောမြတ်ကအဲ့ဒီတာရရ ကျင်းကျင်းလည်းမစွန့်တော့ဘူးငြိမ့်ပြီးတော့အရဟတဖို့အာယုံပြုတ်ပြီးတော့မြတ်စွာဘုရားရှင်ကိုရောမြတ်နေရဟန္တာကြီးတွေဖလားသမဘာအဲ့ဒီလိုဝင်စားပြီးတော့နေတာကိုတာရရယသိကြီးနဲ့တပည့်ယသိတွေကဟာဒီတိုင်းဆိုရင်မြတ်စွာဘုရားရှင်ကိုရောမြတ်ဒီ ဖလားသမဘာကိုခொနည်းတိုင်းနဲ့ဝင်စားမယ်ဆိုရင်နေပြောက်နေပါလေထိုးလိမ့်မယ်အဲ့ဒီတော့တို့ဘာလို့ရရင်ကောင်းမလို့ဆိုပန်းထီးကိုပြုတ်လုပ်ပြီးတော့လှူတယ်ပန်းတွေကိုထီးလုပ်တယ်ဘာကိုထီးလုပ်တယ်လဲတရှင်သာရိပုတ္တရာတို့လောက်ခဲ့တဲ့ကုသိုလ်ကောင်းမှုတွေကြီးပွင့်လို့မရတဲ့ပန်းပလင်ကြီးလူသွားတယ်ပန်းထီးကြီးကိုမိုးပေးတဲ့အထက်ကနေပြီးတော့အဲ့ဒီလိုမြတ်စွာဘုရားနဲ့ရဟန္တာတ
لو تولي بابا مدعو بانا نيرو سوي بيتي توكانا نيرا بانا نيرا واندا لولو واندا لولو ياكو بيانا يانا نعرف لولي بابا لنجيب مدعين دوني نعرف شاو بيتي او مدعين دوني ترى واندا لولو بيتي توكانا نيرا كوني يجي كان يرقى شنو يانا دينو فلاتا ما بغاني تا فلاتا ما بغاني تا بيدو ميسا بياجي كولوميا كتا ياهو ولو كولي مهوبي بيدا يبدو داو بيدو صورو اغا داو كا شتا نيدا بام تيو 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 شتا النومه يهانا جيغو هوكايني هوذا منيديا هوبيدو ايري اغا داوغا سو نيدوى متيني النومه متيرو ديالي سولي سو النومه داتي ميازو بيالا تكا سقوبياني بيداي دياوي طوبوي دياوي بنبولي شيفاي مالي وياني ليايا نبابو دياوغايني بيدو نوصو انادا دوفياكو دوداي دياوري فياشي غرامي اتيا هولو ديدنا وداني ديدنا رسوما تيتو يدي كون داو لي راونو دي ارهاد داو كيلي دا ادو خالي او كوكان ايهان افشدو بابو نيدو كاوزو امدو يو دو موجالي غومي دكا شناري بودرة اللهم شدة تارة يدري جانغيرة دبى كونة داونة ليت تاو أقولو يهانا في دواره بابي دوار يهانا لبشلين في دوار وفيا جنغلو ميغا ايتا بيكوو تلو خوالك دو يدري هو قوما سبيني دلوني دو ساريني يدري هو دي هو يدري هو ني يهانا في جارو ها دي هو جيري دو مفشي بو دنيا صبيا جنغرميا كا إيتا بيكوا بيكوا يا هانو إيتا لاجا غلول إلي لو خالي خالايو يدري هو ساري بيخياري بياو بيرو خانا كوما تادنا دو ساون دينغاني تبي بيخياري لو بيدا بيدا دي إيه بيكو يا هانا كونا تاونا لي تاو بلاوله كنا جوالا لغا يهانا تبدي كنا جوالا لغا يهانا تبدي كنا تاونا لتاونا اري ما دوري ما درين توني را سياجي دبابا يدي ون جندي غير ري ايرو سياجي سناري بودرا لاو شده دارغا يدي ها တရားဟောတပည့်တွေအားလုံးယဟန္တာတွေဖြစ်ရတဲ့ဆရာလုံးတဲ့တာရဏရည်တွေဘာဖြစ်လို့ယဟန္တာမဖြစ်တာလဲဆိုရင်စိတ်မငြိမ်လို့တဲ့ဘာမငြိမ်လို့တဲ့လဲစိတ်မငြိမ်ရအောင်သူစိတ်တွေပဲရောက်နေလို့ဆိုတဲ့အခါကျတော့ဘေးသတ္တေ
برما وزن دیا ہو دوارے لے آئے اگا تاوہ کا ندبا مٹھے جی کو تو چی بھی ہو ٹچی نیو راوے دیکھو رو جی ٹولائی دا دیکھو رو جی ٹولائی دا نا لے وے ناو پنا مو میں بھیا لیتے تسو دسو دو بھیا جن کو رو میں لیتے دو ماں لے آئے اگا تاوہ کا ندبا مٹھے کے تو پششن لائی دا پششن لائی دا پششن لائی دا نے تو پششن نارے دو ساو دوئی نہیں دا เตยาเรโกอายุไม่ยาวผู้เปเรอายุไม่ยาวเตยาเรโกอายุไม่ยาวเดด้วยจองหมู่โลอะนี่โลจังจิเสกูนี่ป้อนนี่เดด้วยจองหมู่โลยะหันนำเพเพเนจังเกราเตยาเวปี้เลปี้ยอดารระยะติกะเมสวาพะยายิงโกโลเมโกชอบปาเดปุ้งหนอจิกะหมู่ดอเมสวาพะยาอะชิเมยะเยเลยะเวมาไทนี่เดยะหันกะบะโลมีชิบาดะเล ตารณะยะเตติยะหันยะเวรโกนิทะบะมะเทโลขอเดตาวกะปารมีญันโทไถโกยอกแกพี่รอปัญญาตะเสฉ่าวปาริโกเลโทถิมิรอติมิเนปัญญะอะยามาเอเรเรยะทาเดมะเทตะบะผิดเดโลเอริโลไม่นอมูรอตารณะยะเตติยะญะสาพะยายิงโกโลเมโกชอกเดบงโนจิโรมูโตเมสวาพะยาติโดเรมาชิเมยะโกจั่วละเฉิงกาซาพี่รอคนเนยะไดนาย เมียสวาพะยาจึงก็ร่มเมียก็ติติซ้นชักกันหลุดันในกุโตเนี่ยคนเนี่ยไดในปัมปลินปันทีนี้ดิปิ่ลุหลุดันเนี่ยกุโตกันนี่ห่าตะบี้รอตะชาบาสู้โกมาไม่ต้องญินเนาะบ่าวหนองป่วนหนองหมู่เวตะซุตะซุดอพะยาจึงก็ร่มเมียละแท้ตอมาแลยายาปัญญาเอเรเดนิระบะมะเทแก่ตุผิดหาบาสีตาเมียสวาพะยาโล ปัจจันตังสุรโกอกาติก้องกามะตวยตองอยู่รอมูไลปาเวตะดีเอริโลตารณะยะเตจีพะย่ะธรรมะเอกตาวะกะเลยะอรอยังสุตองเนี่ยขาจะเรามาอนุมะตัตติเมสวาพะยาจึงก็รอเมียกะเนียงเนียงเนียงงาเมจิไปอุ้มเลยสุบิ๊ด อนาคตะตัญญานอจีเป็นสัญญ์มิรอจิรอมุไลเดคาจาอุ้มเมกวยเตตึ้งฉินเนกะวาตะตึ้งบะลောက်เดเลตะตึ้งฉินเนกะวาตะตึ้งที่อองจาอุ้มเมบารมีผิดอ่ะอุ้มเมตะตึ้งฉินเนกะวาตะตึ้งบารมีผิดพี่ยินบะระกะบามาป่วนหนอมุเมเลซูเหมี่ยวขอเดมาพะยาตารณารอมาเตเอริขอเดมาพะยาเยเล่ยาดอชัง ผิดเลยมั้ยลูกอนาคตญาณโนจีเพิ่นจี้พี่တော့มาไอ้นี่มาพระอาจารย์กรรมญาติก็ไม่ต้องเนี่ยสู้တော့ปี่เลยมั้ยกวยตลอดปารมีတော့ผิดอ่ะเลยตําบลปุคคุสู้ยินเนาะเพิ่นกบาตะใต้เนี่ยผิดอ่ะเลยตําบลปุคคุสู้บะลောက်เลยตรุก็บะลောက်ปู่ตัวเลยตะติ้งฉิบะลောက်ปู่ตัวเลยเอ๊ะตะเนเจเนกบาตะใต้จาออกผิดยินเนาะปี่เลยมั้ยลูกไอ้นี่มาพระอาจารย์กรรมญาติ ชุบไปแล้วบยาได้ไปแล้วบยาได้ไปมีแต่ขาจ่อเมียสวาพะย่ะเนี่ยอดุๆตั้วတော့มั้ยตะเบ็ดတွေကအကုန်လုံးယဟန္တာတွေဖြစ်ကုန်ပြီဟုတ်ယဟန္တာတွေဖြစ်ကုန်ပြီဆိုတဲ့အခါကျတော့ယသိဘုံကနေယဟန္တာဖြစ်သွားတဲ့မထေသူမြတ်တွေဖယနောက်ကနေလိုက်သွားရတော့မယ်လိုက်သွားရတော့မယ်ဆိုတဲ့အခါကျတော့အဲ့ဒီယသိတွေကိုသူတပည့်ယသိတွေယဟန္တာတွေပေါ်လေယဟန္တာဖြစ်သွားကုန်ပြီ ยะหันนาฤดูอมาตะกาเปล่าไล่เดชิมยาโตชิมยาโตก็เปลี่ยนญามาเจ้าหนอผู้พระเนี่ยไล่ตั้วတော့มาเออพระตะเบ็ดတော်เยตะเนจีตีรีโวทนะชิมောက်กะลันอะลองตีรีโวทนะตะเทโกตุ้ยเปล่าไปบาตะบี้တော်တော့สุตองมีบีเล่ยาတော်ยังสุบ่สุเลยเล่ยาတော်ยังสุก็ตองมีบีชิมยาโตตุ้ยตะบี้တော်สุตองเลยโซเลเจ้าโก ตะบี้โหนน่ะตะเทโกเปล่าจ้าไปบาพะยะตะบ้าไม่ตุ่ยตะบ้าตุ่ยมาบ่ชิมยาโตตังกาตะไถ 9,400 ပြည့်တိုင်အဲ့ဒီမှာအနောမဓာတိမြတ်စွာဘုရားနဲ့ရဟန္တာ 3,400 လေးထောင်လို့ဒီကောင်းငင်ခရီးဇံဟုံစီးပြီးတော့ကြောင်းတော်ကိုပြန်ကြသွားပြီတဲ့မာရမလိုက်ရတဲ့သူစိတ်ထဲမှာလေးစိတ်မချဘူး
ပုဂ္ဂိုလ်တော်ပြောလို့ဒီကိုယ်တော်ပြောလို့လည်းဖြစ်တော်မှာပဲကဲမထိုးပါဘူးငါပုဂ္ဂိုလ်တိုင်းသွားပြောတာကောင်းတယ်ဟဲ့ဆိုပြီးတော့တာရဏရသိသည်သူလည်းပဲဇံဘိညာရထားတာပဲပြေးတာကောင်းငင်ကနေပြီးတော့တခါနဲ့ချက်ချင်းသွားတာတကယ်ချင်းသူတိရိဝရဏတထေးအင်ကိုတိရိဝရဏတထေးအင်ကိုရောက်သွားတဲ့အခါကျတော့တိရိဝရဏတထေးကဟာယတိကြီးမလာတာကြာမေ့ကိုလာပါဦးလာပါဦးကြွပါဦးဗာမင်းကလူရှိတယ်လဲပြောဗာမင်းကအလူခံတယ်လဲပြောဗာလူကမလဲပြောဟာတခါကြီးအလူခံနေလို့လာတာမဟုတ်ဘူးနှုတ်တပည့်တွေလည်းမမြင်ပါလားအေးအဲ့ဒါပြောမလို့ခါတိုင်းလာရင်တပည့်တွေပါပါလာတယ်ကိုတော့တပည့်တွေပဲနားထက်တယ်တပည့်တွေများစွာဘုရားနောက်ပါသွားပြီ ဘယ်လိုဖြစ်တယ်လဲပြောပါဦးပြောပါအောင်လို့ဆိုတဲ့အခါကျတော့အကျိုးအကြောင်းအားလုံးပြန်ပြောပြတာပေါ့လေအနုမတ္တတိမြတ်စွာဘုရားရှင်ကိုရောင်မြတ်ကြွတော်မူလာဘုံကစသည်သင်ဆုံးကခொနည်းရတိုင်းနဲ့ဘာသာသမဘဝင်သားဘုံနေပန်းချီနေပန်းပလင်းကြီးနေလူဘုံနေအဲ့ဒီလိုဖြစ်ကြောင်းကုန်စင်ပြောပြပြီးတော့ခုတိရိဝရဏတထေကနားထောင်နေတယ်နားထောင်ပြီးတော့သူ့ကိုမေးခွန်းပြန်ထုတ်တယ်တာရရယသိကြီးကိုယသိကြီးတမင်းရှ
ตะเงเจเนี่ยงาบาพี่โลยันหน้าไม่ปิดตาแล้วสู้ยินไอ้ดิมาธรรมตะเวนเตียหวยมาเมียสวามียาชินก็รอเมียเยไล่หายันนี่ละบาไม่เทตุนยาจีจั่วล่ะพี่รอเตียหอเลยไอ้กูรออีกูอาจาพี่รองาคนเนี่ยไดในปั้นปะลินปั้นชีจีดิตุเดมี่รอปูโซแก่ยาเดกุตุก้าวมูโกงาสุตองแก่เด เอองาตะเงยเมเลเวเลเวยันสุโกตองมาบาสุโกตองมาได้แล้วเอชินารีพุทธราลောင်းกันชิมามอกกะลาอลောင်းเพชรเตรีวรณาตะเทโกลาพี่รอไตต้นเนี่ยไตต้นเนี่ยขาจ่อมาดีเตรีวรณาตะเทกันดูแลอาจมาเลยงาละสุตองจิมาเลยกว่าเด้ดาใบแม้โลอลุเป้อาเมอลุเป้เลยส่วนญาสวาบยานเนี่ยตั้งกันโดดิเป็นอาเมอลุเป้เลยส่วนฐานะอลุเป้เลยส่วนบาแล้วพี่ตา เอออลุเป้เลยสุราฐานะอลุเป้เลยสุราบาแล้วพี่ตาเออลุเป้เลยสุราฐานะเด้ไอ้กุโซก้าวหมู่ลุโผล่โหลจ่าတော့เมียสวาพญาเนี่ยงาไม่ยินดีวูไอ้นี่တော့เมียสวาพญาโกเป็นหมู่โหลงาพญาเป็นหมู่โหลมีงาตาวันถ้างาป้าเป็นมีบารดาเจนเตยก็ตาวันอยู่กันพี่ตาไอ้กุโซก้าวหมู่ปิโลโพธาเลียน ตระระยะติเมียสวาพะยาโกตั้วเป็นเนรุชิมอกกันอะล้องเพชรเตรีวรณะตะเทกะละมัตตะติโทปันนิคินจาญูบังอโมริโมพี่รอพะยาจึงโกรเมียตะเถนต้มโมโลเนียโกอุทุตะเลสีมันพี่รอซ้นบ้อสีนี้โกฉะเปียวสีมันพี่รอดีกานี้พี่รอเมียสวาพะยาเนี่ยตังหาโรดิจั่วลามาโกสร้างนี้เดตระระยะติเจ้าหนอยาวเมียสวาพะยาจึงโกรเมียโกชอกปาเดบุญโนจิรมุโดเมียสวาพะยาตะบี้รอยะตะเงินจึงเตรีวรณะตะเทกะชิมยาเนี่ยตังหาโรดิเปิ้ลโซกัดชิมมาเดพะยาชิมยาไอ้ส้นลักษณะของบ
ကိုယ်တော်ကြီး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 
အဲ့ဒီလိုလူတန်းပြီးတဲ့အခါကျတော့မှအနောမတတိမြတ်စွာဘုရားရှင်ကိုရောင်မြတ်ကိုတိတိဝရဏတထေးကရောက်တဲ့ဘုန်းတော်ကြီးတော်မူသောမြတ်စွာဘုရားတပည့်တော်ယခုလူတန်းနဲ့ကုသိုလ်ကောင်းမှုကအနည်းငယ်မြတ်တော့ရာထုတ်တယ်မဟုတ်ပါဘူးခင်ဗျာဒါကြောင့်တပည့်တော်ဒီတလောင်းနဲ့လူယုံနဲ့အာမရသေးဘူးတပည့်တော်ခொနှစ်ရက်လူပဲရသေးတဲ့ဘယ်နှစ်ရက်လူရဲ့ အနောမတတိမြတ်စွာဘုရားကိုရှောက်တယ်တပည့်တော်ဒီလူကုသိုလ်လေးနည်းနည်းလေးလို့သာတပည့်တော်မကျေနပ်သေးဘူးခင်ဗျာတပည့်တော်တောင်းမဲ့စုကစုကြီးဖြစ်နေတယ်
တရားမလို့ကုသိုလ်ကောင်းမှုကိုကြည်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 ခொနည်းတိုင်းတိုင်းဒီနေ့အတိုင်းပဲတပည့်တော်လူထဲမှာရစေလို့အနောမတ္တဒီမြတ်စွာဘုရားရှင်ကိုရောမြတ်ကိုဩရှာရွှေနဲ့တော့ကြောင်းအောင်ကောင်းစွာမသွေလျောက်ထားလိုက်ပါပြီတော်သတည်း ကုသိုလ်ကောင်းမှုရဲ့စွမ်းအင်တွေကိုတည်သွားတဲ့ပုဂ္ဂိုလ်တွေကကုသိုလ်ကိုမကြောက်တော့ဘူးတဲ့ကုသိုလ်ကိုကြောက်တလားကုသိုလ်ကောင်းမှုရဲ့စွမ်းအင်ကိုတည်တဲ့ပုဂ္ဂိုလ်တွေကကုသိုလ်ကောင်းမှုကိုမကြောက်တော့ဘူးတဲ့လှုပ်ပြီးရင်လှုပ်ခြင်းရင်လှူပြီးရင်လှူခြင်းရင်ဒါကြောင့်ဆိုလိုက်စမ်းမှာစွမ်းအင်ဓမ္မမတိကြပါဠိကုသိုလ်ရှောင်းစွမ်းအင်ဓမ္မမတိကြ ဘာလကုသိုလ်ရှောင်းတကုသိုလ်ရဲ့စွမ်းအင်ကိုမသိတဲ့ပုဂ္ဂိုလ်တွေဘာလလူမိုက်တွေဟာကုသိုလ်ကောင်းမှုကိုရှောင်တယ်ဆိုပါကုသိုလ်တိုင်းပဲမလုံရဲခက်ခဲတဲ့ရောင်ရောင်စွမ်းအင်သိမြင် ယုံကြည်လျင်ယောရှင်အားရကုသိုလ်ဆောင်ယောရှင်အားရကုသိုလ်ဆောင်စွန့်အင်တည်မြင်ယုံကြည်လျင်ယောရှင်အားရကုသိုလ်ဆောင်စွန့်အင်အားရကုသိုလ်ဆောင်အဲလူမိုက်တွေကတော့ကုသိုလ်မလုပ်ရဲဘူးကုသိုလ်လုပ်ရတာခက်ခဲတယ်လို့ထင်နေတယ်ပညာရှိသူတော်ကောင်းတွေကတော့ကုသိုလ်စွန့်အင်တွေကိုသိမြင်တဲ့ပုဂ္ဂိုလ်တွေကတော့ပျော်ပျော်ရွှင်ရွှင်နဲ့ကုသိုလ်ကိုခွန်တရဲလုံးမှာမနေရဲလုံးမှာ โซไลบากุโตไดบาลุเยจาลွယ်ละตะหยองหยองกุโตไดบาลุเยจาลွယ်ละตะหยองหยองอนิจตวยญาชันทาปวาทูชาอิลุบาอนิจตวยญาชันทาปวา ထူးချာဤလူပါသူချာဤလူပါအဲ့ဒီမှာအနှစ်သာရတွေတွေ့ပြီးတော့ဘေးသတ္တိတို့တို့ပြောကြပါစို့ခொနည်းရဲ့တိုင်းတိုင်းဘုရားမူရှိတဲ့သံဃာတော်တွေပင်ပြီးတော့နေတိုင်းနေတိုင်းဆောကတဲ့သင်္ကန်းတွေလှူတယ်အဲ့ခொနည်းရဲ့ပြည့်တဲ့နေကြတော့တိတိဝဒနာတထေးတွေဆူတောင်းပြီးသုံးတော်ကြည့်တော်မူသောမြတ်စွာဘုရားတပည့်တော်ဒီခொနည်းရဲ့တိုင်းနေဘုရားမူရှိတဲ့သံဃာတော်တို့ကို ဆုံးလုံးကျွေးရတဲ့ကုသိုလ်ကံအစွမ်းပကကြောင့်တပည့်တော်ရဲ့တုံငယ်ချင်းသားရသာရဲ့သေးသည်လက်ရရန်ဆုကိုတောင်းပြီးပြီလို့တပည့်တော်သိပါတယ်ဗျာအဲ့ဒီတော့တုံငယ်ချင်းသည်လက်ရရန်ဖြေရင်တပည့်တော်သည်လည်းပဲလက်ဝဲရန်အဲ့ကသားဝက်ကတဆူတဆူသောဘုရားရှင်ကိုရောမြတ်လက်ထက်တော်မှာဖြစ်ရပါစေသာမြတ်စွာဘုရားလို့ဗဒနံဆိုတော်ကိုအကားသိကောင်းစွာမသွေတောင်းယူတော်မူလိုက်ပါပေသတည်းအေအနောမတ္တတိမြတ်စွာ
ngajin nayau di tayau kalaya yang tayau kalawe yang tarra ya diri tari putra sura nama ne laya yang selime diri wadana dathe di lawe yang sema mokalan sura nama ne selime lo phaya jin koromya kan phaya deisaka meicha phaya jwa ga ra ta ngajin nayau leben phat pi lo payita di wan ta lai da ma pyo ne lo ฮะงาโลเลิกอะไรกุตุก้าวหมู่จีฮะเลวะยังเลยยังเอกตาวะกะอสงผิดปีโลสุบิโดเอ้ยะติเลเวตอเดเปียนตุเตยาตุเสอ้าทุงติริโวระนะตะเทติเลเวลุเตยาตันเตยาสีดาลุโลตันโลเปโลกั้นโลกุโบตะเนดีลาเรซอกดีพี่โดเอ้ยไอ้กาเนมะเนโลเตจะตะตังกุโลเตจะเรอะคาจะโรตารระยะติกะเผม่ปีมาเผม่ตั้วผิดเด ရှင်နာရီပုဒ္ဒရာအလောင်းကပဲပြီးသွားတယ်။မြမပြီမှာသွားပြီလားမြမသွားဖြစ်တယ်။တိတိဝဒနာတစ်ထည့်ကတော့နတ်ပြီမှာနတ်သွားဖြစ်တယ်။
ပါကြီးလိုဝဗမာဖြစ်တာတော့ဆိုဇန်နေအဘိညာနေရထားတော့တတိဝရဏတစ်ဖြေကတော့ဇန်နေအဘိညာနေမရတော့သူကရိုးရိုးလူတမ်းမှမို့လို့တယောက်ကဗမာပြည်တက်သွားတယ်တယောက်ကနတ်ပြည်တက်သွားတယ်အဲ့ဒီလိုဘေးတန်းဒီဗမာပြည်နတ်ပြည်ရှုံရှံသွားလာရင်းနဲ့တတိချင်းနဲ့ကမ္ဘာတတိပြည့်ပြီလို့ဆိုလိုက်ကြပါစို့ တတိခေနေကမ္ဘာတတိပြည့်ပြီကောရမမြတ်စွာဘုရားရှင်ကိုရောမြတ်လက်ထတော်ကောရမမြတ်စွာဘုရားရှင်ကိုရောမြတ်လက်ထတော်ရောက်လာတဲ့အခါကြတော့ရာဇဂျီဥမျိုးအနီးဥပတိတ်တာရွာတဲ့ရွာကြီးနာမည်ကပါတယ်လေဥပတိတ်တာရွာအဖေးနာမည်ကဝင်ကန်တပုံနာအမေနာမည်ကရူပတာရီ အဲ့ဒါရှင်သာရိပုတ္တရာရဲ့ဖာယာစာတိပဲဥပတိတ္တယွာတဲ့ဒါတကယ်လို့နေနီးလေးအဖေးကဝင်ကဏ္ဍပုံသားကြီးမေတော်ကရူပတာရီအဲ့ဒီဝန်ထဲမှာသွားပြီးတော့ရှင်သာရိပုတ္တရာအလောင်းကပဋိသန္ဓေသွားနေတယ်ဟောရှင်မောက္ကလအဲ့သူလည်းလာတော့မယ်ဒီမှာအဲ့ကတော်ကအဆုံးဆိုတော့ ဓမ္မသားဖြင့်တုံးလို့ဆိုတော့ဥပတိတ္တယွာရဲ့မြောက်ဖက်နာမှာယွာကြီးတေယွာရှိတဲ့ပုံနာတွေနေတဲ့ယွာကြီးနာမည်ကကောလိတယွာတဲ့ဘာယွာတဲ့လဲကောလိတယွာပုံနာယွာမှာပိသတ္တေယွာတကြီးသူကတကြီးတာယွာတကြီးကသူ့ဇာတာပုံနာခမဲတော်ရဲ့နာမည်ကဘယ်သူတဲ့လဲ တတိကတော့ကမောက်ကလေးပုံနေမှာတဲ့ရှင်သာရိပုတ္တရာအဲရှင်မောက်ကလန်ကြီးကကောလိတယွာမှာခမဲတော်ဖခင်ကသူဇာတာပုံနာမေတော်ကမောက်ကလေးပုံနေမှာအဲ့ဒီဝန်ထဲမှာသွားပြီးတော့ရှင်မောက်ကလန်လောင်းနေပရိသန်နေနေတယ်တောင်ဘဲယွာကဥပတိတ္တမြောက်ဘဲကကောလိတတောင်ထဲမြောက်ဘယ်ရနဲ့ဘယ်ရ အဲ့လောက်မှညောင်မင်းကြီးတွေပဲရှိတယ်အဲ့လောက်မှရှိတယ်ညောင်မင်းကြီးတွေညောင်မင်းကြီးရဲ့တောင်ဘဲရွာကဥပတိတ္တညောင်မင်းကြီးရဲ့တောင်ဘဲရွာကမြောက်ဘဲရွာကကောလိတမြောက်ဘဲရွာကပါတယ်လေအစ်လာတဲ့ကောအတိတ်နဲ့နမိတ်နဲ့လားကြည့်စမ်းလက်ရဘဲအရကိုတောင်လို့ခေါ်သည်မခေါ်ဘူးလားလက်ဝဲဘဲအရကိုဟုတ်ကောဟုတ်ကဲ့လားတို့များလွယ်နေတော့မလားလို့ နေထွေရရတ်တို့မျက်နှာပူပါနေထွေရရတ်ဒီပါတယ်လေအရှေနေဝင်ရရတ်ဒီလဝဲပဲဒီအဲမြောက်ပါအော်လဝဲပဲဒီမြောက်လက်ရပဲဒီတောင်ဒီလိုမဟုတ်လားအဲအဲ့ဒီတိုင်းပေါ်ပြေးတိုင်းလာတဲ့ကပရိသန်တွေတည်တဲ့ကအတိတ်နဲ့နမိတ်နဲ့လားရှင်သာရိပုတ္တရာကတောင်ဘက်ယွာဥပတိတ္တမှာပရိသန်တွေလမ်းလေးတွေဥပတိတ္တယွာ ရှင်မောက္ကလာကမြောက်ဖဲ့ယွာမှာကောလိတယွာတဲ့လဝဲလရယွာနယွာလုံးဟာပုံနာမျိုးတွေဖြစ်ကြလို့နှစ်ယွာတယွာနှစ်ယွာတယွာယွာကိုအုပ်ချုပ်တဲ့ဝေကနာပုံနာမိသားစုနဲ့သုဒ္ဓတာပုံနာမိသားစုတွေကလည်းပဲအလုံးအလုံးကိုယင်းသီးတယ်တဲ့တနေ့တဲ့ပရိသန်တွေနေတဲ့တနေ့တဲ့ဖွာတယ်ရှင်သာရိပုတ္တရာလောင်းတဲ့ရှင်မောက္ကလာလောင်းတို့ဟာ ညီကိုရင်းတမချစ်ခင်ကြတယ်တဲ့ကမွေးလာပြီဆိုလိုက်ကြတော့ဘေးသက်တည်းပုံနာတွေရဲ့ထုံနှန်းစင်လာအဲ့ရသင်ညဒိန်တနာမကရဏနာမည်ပေးတဲ့မင်္ဂလာခိုးဘွေရွာမှာလဲကောလိတမှာလဲမင်္ဂလာပွဲကြီးအချီးကျယ်ပဲရက်တရားပြေးလို့ဘာလို့တို့ကလေးတွေနာမည်ပေးကမွန်းတာမလုပ်ဘူးလားဒီခိုးတော့ကလည်းအဲ့ဒီလိုပဲပြီးွားပြီးတော့တော်တော်နဲ့နာမည်ပေးတယ်ဘူးတွက်ချက်ကြသေးတယ်ဇာတာတွေဘာတွေစစ်စေးတယ် အခုတော့နားလည်တဲ့ပုံကိုယ်တွေဗေဒင်ဆရာတို့ဘာလို့သွားမေးတယ်မင်းသိခါတို့ဘာလို့သွားမေးတယ်သူတို့ဘာလို့မေးဘလို့ဘွဲ့ဒီလိုပေးတယ်အခုသူတို့ကသူတို့တွေ့တာပုံနာတွေဆိုတော့တွေ့ပြီးတဲ့အခါကျတော့ရှင်သာရိပုတ္တရာကိုနာမည်မဲ့တဲ့နေကြတော့သူ့အဖေကတွက်ချက်ပြီးတော့သူ့သားကိုနာမည်ပေးလိုက်တဲ့ပြေးတဲ့ဥပတိတ်တာလေဘာတဲ့လဲမေးတာဟောရွာနာမည်ကလည်းဥပတိတ်တာရွာပဲ ရွာနာမည်ကလည်းပါတယ်အတိတ်ကဘယ်လိုပြလိုက်တာတော့ဆိုရင်ဥပတိတ်ယွာမှာငါသားဒီတနေ့နဲ့တစ်ချိန်ချိန်မှာယွာသူကြီးဖြစ်လိမ့်မယ်ယွာကလည်းဥပတိတ်တာပဲယွာသူကြီးရဲ့ယွာသားကြီးရဲ့နာမည်ကလည်းဥပတိတ်တာပဲတယွာလုံးကိုကိုးစားပြုတဲ့သားဖြစ်ပါစေဆိုတဲ့ဒီကြီးပဲချက်ဒီအတိတ်နမိတ်နဲ့
อุปฏิตาลุไม่ไล่ตาบ่ลุไม่ไล่ตาเลยได้จังศีลนารีพุทธราเยงานามะก็บ่ยินดีพี่ตามาปาอุปฏิตาเด้ศีลนารีพุทธราเยงานามะบ่ดูได้เลยอุปฏิตาพ่อนี่รอโกรมะเมษวาพะยาจินโกรมะเยงานามะบ่ดูได้เลยเปียวไตฏฐาบ่ดูได้เลยไตฏฐาอะกุศีลนารีพุทธราเยงานามะก็ อุปฏิตายัวเยอาจีเกต้าไปโลตะนี้โกตะนี้นี่ตะเฉิงๆมาอุปฏิตายัวจีโกอุ๊โซ่เลยเมโลดีอติดีนมิ่งเนี่ยซอพี่โตนามเมแม่ดาไปยะตาเอตะนี้เด้อเวชิมอกกะลาอะลองโกตั่วเผ่กะแล้วเวตุต้าโกตั่วเฉ่พี่โตงะต้านี่นามเมบะโลไปอ่ะก้าวเลยหะตองแม่กะยัวกะกว่าบะโลนามเมไปเลยตุรุยัวโกต้าปุพี่โตอุปฏิตาโลคลิ่นนามเมไปไล่เด้ตะเร็งกะเฉ่ๆยอกล่ะ ดาสุรุษิเลยเวงะต้าโกเลยเวกอลิตะยวาเยยวาตูจีชิอองตยวาลุงเยโกซาปิ้วปกุรีชิอองโลงะต้าโกเลยเวกอลิตะโลอมีแม่เด้หาบงหน้าดิตะคาละวายออรากอลิตะเด้เฮ้ทีเวยวาละออเด้เฮอุปฏิตะเด้เฮตะคาเด้อะหลีมาปงหน้าดิสุญญะนี่ดาเวบะเยตะเฮ เออเบยก็เบยตาปุตตระก้าวโนดินิยามมาอุทุมปันทายามาก็ชิมอกกลันเนี่ยศีนารีปุตตระรู้เนี่ยญานามเมริโกมัดปานาวมตารีปุตตระรู้มอกกลันรู้สุดาก็พยาปี้เนี่ยนามเมอะห่าก็จะพยาแม่ปี้ดาอะห่าก็เออกอลิตะหาตะอูธีโดตากอลิตะบาได้เลยตะอูธีโดตามวยดาชิมอกกลันตะอูธีโดตา อุปฏิตะศีลนารีปุตตระโรก็อะดิโลบ่ผู้ปยิตาศีลนารีปุตตระโรก็มิตาสุหมองมะมวยจีนปอกขอ9รอบสิเดะศีลนารีปุตตระโรก็บะ9รอบสิเดะ9รอบแท้มาอจีตุอุปฏิตะศีลนารีปุตตระมัดต่อศีลนารีปุตตระโหมวยพี่รอ9อุปะเตนะญาติลิ เมฆเลต้องอย่างมวยเลยพระเยซูเมฆเลบะเนี่ยยောက်เลยสาลาเด้อุปสาลาเด้อตีตุปสาลาเด้อบะเนี่ยยောက်เลยเมฆเลต้องอย่างอสินได้มวยเหรอมวยลุปี้ได้คาจะเนาะถ้ายောက်จ้าเลไม่ยောက်ถ้ามวยเลยยောက်จ้าเลไม่ยောက်ก็บะดูตรงสรุปส่งดะเนี่ยยีวะตะบะดูเนี่ยบะดูได้เลยเออกูเนี่ยยောက်หมองเนี่ยยောက်อะเลกองมาญะมะ 3 ยောက် อารมณ์เนี่ยขอเนี่ยเอ้อล่ะศีลนารีพุทธนาโรก็อุสุตอกเลยพระเยซูเอ้อล่ะศีลนารีพุทธนาโรก็อุสุตอกไปเลยโหลชิมอกกลันอลองขึ้นเนี่ยกอลิตากะละตะอูธีโดตาเด้เอกันตาวกานะมาลุ่ยเนี่ยมีบาชิมอยู่นี่ก็เลยฉันตาจวยวะเด้ดีตาฤดูนี่มิญญีเมนามะโหลหาข้างๆนั้นๆเนี่ยท้าดาเด้ เตี่ยวเตี่ยวกูไปได้อัจฉัญญ์บลาษิชีโดสุเตี่ยวเตี่ยวกูอัจฉัญญ์900ดิชีเด้บลาษิชีเด้เด้เออาการีเมฆะได้ยะถา900ชวยทั้นเซ็ง900มิญญีเมฆะเดยะอะซองยองใต้ฉันยันทานาปิ่บิสงสงเนี่ยขะแม่รอเมรอรุดิหาศีลานีพุทธราเนี่ยศีลมามอกกลันโนอะลองนี่โกเอ้ดิโลปิ่บิสงสงท้าเด้เด้ เออในวันเดียวกันพี่นี่เราไปได้ดูดูตัวเลขจากบ้านตัวอุปเทศน์เนี่ยกอลิตาตัวอ่ะลูกโยรีพี่ละกงมีอายุยาวละกงมีอายุยาวละตัวเลยเว้ยมาค่อยขวาจ้าวเนี่ยเอาตุ้ยเองประมาณตัวไปเลยยังไม่นี่เอาตุ้ยจ้าแต่ไงเจ้ากูมาเดินทางไปกอลิตาเองยังไม่เอาละบ้างตัวจ้าแต่ไงเจ้าเนี่ยสู้เอริมาสังกัดพี่ว่าจ้าตัวนี่เอาเย่ตุ้ยอ่ะเนี่ยฐานะกันเอริยัวอะไรก็มาชีเดนเนี่ยยัวเย่อะไรก็มาชีเดยังไม่ยิ่งมา เส้นนารีพุทธนาเล่าเนี่ยเชื่อมาหมอกกันแล้วอุปเทศน์เนี่ยกอลิตาตัวอ่ะตุ้ยดิสิบาเด้อเออเบ็ดตัวตาบ่เลยอกลงอลุลงเลยใต้มีนอกสงยีชูดาตองตุดูชูจ้าโหเนี่ยกำมาเส้นพี่รอเม็ดใส่มาเส้นพี่รอคันๆนานๆเนี่ยผู้หญิงถั่วเปียวเวซาตั้วแล้วเว้ยอดุดูเบ็ดตัวตาเบลาลาพระเยซูไอ้ดิโลตั้วยินตั้วยินเนี่ยตะนี้รอยาจะอยู่မြို့มาตองไถ่นักขะปวยเด้บ่ปวยเด้ ยาเดียวမြို့မှာတောင်ထိတ်နှခပွဲကြီးရှင်ရင်ကျင်းပါတယ်အဲ့ဒီတောင်ထိတ်နှခပွဲကိုယာဒီယောမြို့မှာတောင်ကြီး၅လုံးပိတ်ဖုံးကာယန္တာတာဝေပါရတံဝေပါရတံတိတိဂတိတံပန္နဝတံဒေသကုတ်တံတောင်ကြီး၅လုံးကာရတဲ့မြို့ဆိုတော့တထောင်လေးတနှစ်ကြာကျင်းပါတယ်ဒီနေ့ဝေပါရတောင်ပေါ်မှာရှင်မီးထုံးပွဲကြီးလုပ်မယ်နှခပူဇော်ပွဲကြီးလုပ်မယ်ဆိုတောင်ထိတ်ကနေတောင်ချင်းထီအောင်ကိုဘုန်းကြီးတို့ဒါကြောင
นี่เจอเลยตัวดำมีแล้วตัวเขาก็รู้ชีวิตว่าดีบ่แต่ท่านนั้นถ้าเขาไม่ได้ถึงเล่มีแล้วตัวนี้ละอันนี้มาพูดแล้วตัวนี้สิเดี๋ยวพูดเลยแท้เลยอ่ะจีเจจิมบาร์นะท่านนี้เขาพูดจีน้องนี่เว็บของเราเจ้าน้องนี่เกษตรกรเจ้าอันนี้ตัวละอ่ะเส้นนั้นจิมบาร์นะไม่ได้อันนี้เจ้าเนี่ยเขาพูดจะเนี่ยจะจิมบาร์เลยพูดก็ยาเดียวมีอันนี้นะผู้ปฏิบัติเนี่ยก็ลีดายัวก้า ก็อุบัติได้เลยก็ลีดาลุตั้งยังไงนี่นอกจากช่วยยังเต็มเนี่ยเนี่ยตัวตัวมีรู้อะไรต้องใช้เนี่ยข้าพเจ้ามาพูดตัวจีจ่าเลยเดี๋ยวมาเล่าจ่าเลยนะไอ้พูดเราบาร์เราพูดจีจ่าบ่เสียงเราเสียงดาบ่เวสานจ่าเสียงดาบ่เวสานดาบ่อะไรจะมาเล่าเราก็เลยบาร์ได้นี่เล่นนี่เอาก็เลยบาร์ได้ชินาลีบุตรละก็จีดงสุดอุบัติได้ก็จีดงสุดที่นี่เรียนมาดีกว่าเทมีดอกหัวละอับยูเล่ดีพี่ลาบุมี เอาว่าสงนั้นเนี่ยเวลาเราลุยบ่าวดูพี่เด็กกูมีอากูยี่จะมาเลี้ยงบัวอะไรบี้อากูยี่จะมาเลี้ยงบัวอะไรบี้เอ็งไรบี้ตัวจีจ้าเอ็งจะขายเลยข้างงานนั่นเนี่ยทุกข์นะเอ็งจะหัวไปอย่างว่ากอลิดาบ้าข้าจะเอาตัวลาดาบ้ากอลิดาอะไรบี้เมื่อข้ามไปนั่นเนี่ยปุ่งงานมีรูปยี่ตัยท่านเสนีวารีเนี่ยวุ่นดีลูกทุกข์ตาบี้เอ็งจะปวดตัวจีเนี่ยเอาดูดูทายมีรูปจีกูมาเด็กขายเลย ตัวเราตัวใหญ่ขันด้วยดูสิฮะแต่สุชาบ้าของข้าสุริงงานนี้ทุกปีภาษาอังกฤษเราดูตลอดตรงไหนนะกูเออเรื่องเนี่ยเนี่ยได้เนี่ยได้ไม่ได้เด็ดเอาที่เนี่ยข้าพูดกูตัวจ้าละจันเนตโตจันเนตโตเอาที่เนี่ยข้าพูดกูตัวมันรู้เรื่องเลยจ้าละเป็นสิ่งนี้จ้าละมีอะไรก็เลยตานี่กูจีบีก็ยี่ดีจีดีเนี่ยฮะตัวตานี่เลยอายุยาวเลยว่าอยู่ละดีใจเบียดฮัลโหลมาพิบูดีใจเบียดฮัลโหลมาพิบู ตาเรียกว่าไอ้น้องชาบีเมย์บ้าเลยเมย์เลยไอ้ตาเรียกว่าไอ้น้องชาบีเมย์ปุ๊บไปได้ตาจีก็ไอ้น้องชาบีเมย์ก็ลีดาโก้เลยว่าเขาแบบกับปูนาเรียกอาเฟรุกับชิเจนีบีไอ้น้องชาบีเมย์แต่เนี่ยตาโร่ไปดูอันนู้นเลยไปดูอันนู้นเอ้ไปดูอันเดียวไม่รู้เปล่าไม่รู้เลยเนาะอายุอะไรลงมาเนาะไม่แต่เดี๋ยวย่านี่ก็มีไอ้น้องเยลีวันนี่เลยสิกูจ้าโอ้ที่ได้นี่ลงมาพี่ผู้ ไอ้เราป่วยตัวเองเนี่ยป่วยเลยมาแต่เสียดมีไปด้วยไปดูด้วยไม่โดนเนี่ยแต่ตัวจ้าเนี่ยปุ๊บหัวชี้เลยไปมีรูปเบี้ยไอ้เลี้ยงสาลีวันนี้เต้าพี่เลี้ยงข้าจะรู้ตัวมีรูปเต้ายังไม่เมย์เจ้าเนี่ยไม่เมย์หรอกไอ้เรื่องมีบ้านนับบ้ากันอุบัติเหตุเนี่ยก็ลีดารู้ก็เขาทำมาด้วยมาจ้าไล่บาเบรอดดี ตอนที่นักบวชตัวจามเองเสนาธิบดีเราหมอนมาคนเดียวกอลิดาเชื่อมามากันแล้วเอริโอสุมีบาดีกามาไล่ด่าอยู่เลยยาบุมีไอ้น้องบิวโบลุมีบาดีเย่อมวยเด็กกุศลเลยเทนเต็งโบลุกอลิดายัวอุบัติดายัวจีเย่ ย้อนสังอภิเษกเนี่ยนิทานโบโลเอเดเมนุเจียชาเกจ้าลูกสาวบิดอเอริโดบิโอไลโดมโนมาเรตโอสุตอนที่นักบวชตัวบิดอเวทวจีจ้าละเวทวจีเย็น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 เนี่ยเวสะทวดเตะเชิงอาซาบิดอสารันนิสักขันนิเนโบลิเชิงบิดอกาจยาพิจา แต่ข้ามีแต่ข้าเบี้ยวมีรอกาดอนาวไปสัตว์ทุกตัวเข็นอะไรมาสัตว์ทุกตัวเข็นเนี่ยข้าจะรู้วันนี้รู้พากินเสร็จเลยเรามาจีมวยไก่บีรอตีเรื่องข้าเรามาจีมวยไก่บีรอตีเรื่องข้ากูเบี้ยวตาดีตาไม่ดีก็อเมริกาไปเอาพี่เดนยังเอาพี่เดนเนี่ยวายมีรอจะขายเอามาโง่จ้าโง่จ้า ไอ้เรื่องข้ามวจีเนี่ยจะโกงดออุบัติเหตุเนี่ยก็ลีดารู้ตั้งยี่นี่เด็กเห็นเนี่ยชาวีรู้อะไรที่จะเวก้าลีดาเราไปสักทุกยาวเลยยาวลายอ๋อตีเรื่องข้ามาลุยงูสวยปูจุนี่จะอะไร
ပြတာမြင်ပြီးတော့စိတ်ထဲမှာတခါတည်းတန်ဝေကညာနေဖြစ်တယ်တဲ့ဘာညာနေဖြစ်တယ်လဲအဲအဲ့ဒီပြဝဲကိုကြည့်နေကြတဲ့ဥပဒိဋ္ဌာနဲ့ဂောလိတ္တတို့ဟာတပ်ပြင်းနေပြိုင်လို့ခြားကြတယ်တဲ့ဘာစကားမှလည်းမပြောဖြစ်ကြတော့ပဲနဲ့စိတ်ထဲမှာလည်းပဲမေခွန်းထုတ်နေတယ်တေတာဘာကြောင့်လဲတေတာဘာကြောင့်လဲ တေတာဘာကြောင့်လဲဒီလိုတမကြီးဘာဖြစ်လို့တေတာလဲတမ်းမှန်ဖြေရင်တော့မွေကိုက်လို့တေတာပေါ့ဒီလိုပဲဖြေကထွက်တယ်ဒါပေမဲ့လို့အဲ့ဒီအဖြေဟာအမှန်အဖြစ်အနှစ်သာရမပြည့်စုံတော့အဖြစ်တစ်ခုပဲဖြစ်ပါတယ်မွေဘာဖြစ်လို့ကိုက်တယ်လဲကိုက်ဆရာရှိလို့ကိုက်တယ်ပြေတိုင်မွေဘာဖြစ်လို့ကိုက်တာလဲအေးကိုက်ဆရာရှိလို့ကိုက်တာကိုက်ဆရာမရှိရင်ကိုက်မှာမဟုတ်ဘူး ကိုက်ဆရာကဘာလဲဟောဒီခန္ဓာကိုယ်တနည်းပြောတော့ယုံနာနှစ်ပါးဟောဒီယုံနာကောင်းကြီးရှိနေတော့လားနဲ့မွေတွေကကိုက်တယ်ကိုက်ဆရာရှိရင်ကိုက်မယ်ဘာကိုကိုက်တာလဲဟောဒီခန္ဓာကိုယ်ကြီးကိုယုံနာနှစ်ပါးကိုကိုက်တယ်လူတွေသိနေတဲ့ဆိုတာလည်းပဲသိစရာယုတ်ခန္ဓာကြီးရှိလို့သိနေရတာပဲသိစရာယုတ်ခန္ဓာကြီးမရှိရင်သိစရာအကြောင်းမရှိဘူး အဲ့ဒီလိုတံဝေကညာနေဖြစ်ပြီးတော့ပွဲစကပြတော့ငါတော့ပြုံညာရှင်ညာနောက်ပိုင်းဇာသိန်းတော့တေကန်းနဲ့ငိုကန်းနဲ့ပဲဇာသိန်းမှာလာလို့ရှင်သာရိပုတ္တရာလောင်းနဲ့ရှင်မောကလန်လောင်းဥပဒိတ္တနဲ့ကောလိတာတို့ဟာတိုင်မဲမထားပဲနဲ့နှစ်ယောက်လုံးတံဝေကညာနေဖြစ်ကြတယ်ဒါကြောင့်အရိန်ခယန္တိ เนสันติเรงเกโมดานตโนตังโรจันติอานิเมทุกขังตัตถาโลกิสนานตังเรงิปริตตสงเนสัพเพเวภิณะเอนตโนนตังอเวสะลัลละปะปะเนปวยจะเอากัจจายันถั่วละจะกုံโนเมนาเมนมิยะป้องโนติอาเดปวยอุทวะสะปะทะมะนาย မောဒပွဲကြည့်သူအကုန်ဖန်းပြီးဟူွှယ်လုံးနှစ်သက်ပြုံးရကြကုန်လျင်ကာယံတိစီတုံမှန်ချိုအေးတီလုံးတန်စောတေတော်ဖြင့်ယင်ကြည်အောင်ဒီဆိုကြလေကုန်မည်နေဇန်တိအမျိုးမျိုးဘုံဘုံကြိုးမျိုးဆုံးခံအပြတွင်နဲ့ကာယောဆုံးအောင်ကပြကြလေကုန်မည် อันดีเมสัตติงกานีลินอาจีนายดุขขปูกังสวยกังเบเปกังเนี่ยล้วงงันตวยเปดุขขะเตริผิดจักกงเลยโรธันติเมยิเมเสอมุเตยฤงูเวสินะโมยะยะบากุอิตัตถะสัตตมันเนี่ยสัตตวะนะมุอลันตุตาเลยโลกิง โลกะต้องขึ้นสะยุงเมไนสนานนะกะจิเตละลุอะญาโรติอะไรนะปาตวาสะลันเตโนสะคันทวะสะปะทะมะไนมอราชวนันตะจวาวันเหมี่ยวเปียวชวนญะบะบุนโดลิอันดีเมสระเพียดีมะญาปีเนโอเมกงกว่านอกซงกาละไน ဒုက္ခတရေသမီးရေစီဝါရေနဲ့လင်ရေတဖုံဒုက္ခမျိုးစုံတို့ဖြင့်အကုန်ဝိုင်းရန်ပူဝဲခန့်လျက်ရောဒန်တီရင်ဝါလိုက်စုတကြွကြွပဲမအေးအောင်အောင်ကိုကျွေးပြီးတော့နေကြရလေကုန်၏တကား โซไลซัมมาซัมปวยจีดอทักขะเนติบาติตะโลกะลงเปาะปะมะซงอออฉะลงฤาสุญญังสีตุตะโกลงนุเปาะโรมา ชุโลมะซ้องผิดโลนิญาณดีชุโลมะซ้องผิดโลนิญาณดีอยวยไดมะละอยวยไดมะละสระไบจะรอ
مرنا دائنو لنجوا بيني بي أدي ديانه ددي تا جلائي دو أشي ديانه تنشا بولا دي يونان دوكا أهو من توبيارو أدي سلوب شبيني بيامي زابوه جيرو تاكنه ديوامي تلوكا لو بيو بيامسو آو أوچا لو نويغا سونيانسي دودهو لو نوبيو روما شلو مسو بشلو نبياني أجوه داي ملا سرابي جارو مرنا داي غولان جوابي نبي أدي ديانه ددي تا جلائي دو أشي ديانه تنشا بولامي يونان دوكا أخو من توبيارو أدي سلوب شبيا نبيامي إيريلو တတင်းရှင်နဲ့ကမ္ဘာတတင်းပါရမီတော်တွေဖြည့်ရှင်ပြီးတော့လာရတယ်ဥပဒိတ်တန်နဲ့ကောလိတာတို့ဒီညံအလင်းအောင်တခါတည်းပွဲကြည့်ရင်းနဲ့ပေါ်လာတာဒါကြောင့်ဒီကထွက်လာတဲ့ဇာကကြည်တတ်တော်ဘာဝနာတဲ့မကြည်တတ်တော်တဏတဲ့ကြည်တတ်တော်ပါတယ်လဲမကြည်တတ်တော်မကြည်တတ်တော်တဏကြည်တတ်တော်ဘာဝနာပါရမီရှင်ကြီးတွေပဲကွယ်ပွဲကြည့်ရင်းနဲ့တခါတည်းတန်ဝေကညာနေဖြစ်တာ ဇံပွဲကြည့်တော့ထာကနေဒီပါမိတလောကလုံးပြောပြမစုံအောင်အောချလုံးတွေကဆူညာစီသူတကောလုံးလူပြောတော့မှရှုလို့မစုံဖြစ်လို့နေပြန်ဒီအယောတိုင်းမလားစရာပိုင်းကြတော့မရဏတိုင်းကိုလှမ်းကြွပြင်နေပြီအတိတရားနဲ့တတိထားကြည့်လိုက်တော့အရှိတရားက ထင်ရှားပေါ်လာပြီယုတ်နံဒုက္ခအဟုတ်အမှန်ထုတ်ပြတော့အသေးစလို့ဖြစ်ပြနေပြန်ပြီကြည်ကြည်ကြည်နဲ့အတိတ်ဘဝများစွာကဖြစ်ခြင်းလာတဲ့ပါရမီတော့နှိုးစောတဲ့အတွက်ကြောင့်မလို့အလောင်းတော်ကြီးနှစ်ပါးဟာတာဝေကညာနေဖြစ်ပွားတယ်တဲ့ပွဲတွေကကပြနေတယ်မင်းသမီးတွေ မင်းသားတွေကိုကြည်နေရင်ကြည်နေရင်ကနေပြီးတော့ညံနေကရက်လာတဲ့ခါကြတော့အဝိဇ္ဇာတွေပြောင်းပြီးတော့အယိုးစုကြီးတွေကပြနေတာပါလားအော်နောက်နေပေါင်းတရားတွေမှာပွဲကပြနေတဲ့လူတွေပွဲကြည့်နေတဲ့လူတွေဟာတရားဝတ်ရှိကြတော့မှာမဟုတ်ဘူးအလိုသိဆုံးညာရကုန်မှာပဲလို့တာဝေကညာနေဖြစ်တယ်တဲ့ဘေးသားရဲ့စာလို့ပြောရင် မရဏနှုတ်တတိဘာဝနာပွဲကြည်ရင်းတဲ့ဘာဝနာကြည်တတ်တော်ပါတယ်လေဘာဝနာတွေပွားနေတယ်ဒီငိုကန်းဆွေကန်းတွေရောက်လာတာမကြည့်ရင်တော့ဘူးညီမလေးတွေလက်တီလိုက်တော့ဇာလာတို့တိတုပဇာလာတို့ဥပဇာလာတို့ယေဝရတို့ဆုံလာတို့ကလည်းလူငယ်တွေကိုတခါလဲစက်ခုံမော်ကမျက်လုံးမခွာဒါပေမဲ့လို့တို့လည်းပဲပါရမီညာမရင်သေးလို့ အကုန်လုံးယဟနာအလောင်းတွေကြီးပဲရှင်သာရိပုတ္တရာတို့မောင်နှံခွန်ရောင်လောကယဟနာတွေကြီးအကုန်လုံးဖြစ်ကုန်တာရှင်သာရိအပုတ္တရာကအရင်ဖြစ်တယ်ဥပဒိတ်တာကယဟနာအလောင်းတွေပဲအဲ့ဒါတခါလေညီမလေးတွေပြန်နေနေပြီဒီငိုကားဆွေးကန်းတွေကိုကြည့်ဖို့မကြည့်ချင်တော့ဘူးပြန်နေနေပြီညီမလေးတွေကြီးပဲညီမလေးတွေကတဘောကြကြီးဟိုစာလာဆုံးမျက်ရည်လေးများကြားလို့မလွန်ပြနေတာဟို အဲ့ဒီတော့ကြည်ရင်ကြည်ရင်နဲ့မကြည့်ခြင်းမူပြန်နေတယ်ဒါပဲမဲ့လို့ညီမလေးတွေဩငါတို့ပြန်သွားညီမလေးတွေထားကလည်းမဖြစ်သေးပါဘူးဆိုပြီးတော့
အဲ့ဒါနဲ့ပရိသတ်တွေတို့တို့တွေ့လိုက်ကြပါစို့ဘယ်ပြေဆုံးတဲ့ခြေအောင်ကြီးမိုးလင်းတော့အတူတူပြန်ရွာချင်းညောင်မင်းကြီးအောင်ရောက်တဲ့အခါကျတော့ကောလိတာနဲ့ဥပန်တိတ်သားတို့လမ်းခွဲကြတယ်တဲ့အိမ်ပြန်ရောက်လာပြီဆိုကြစို့အမေလို့တဲ့ရူပသားဒီပုံလေးမကြီးကသူ့သားသမီးတွေပွဲသွားကြည့်တာပြန်လာရင်စွားဖို့တောက်ဖို့ဆိုအစောကြီးတည်းကချက်ပြုတ်ပြီးထမဲဝိုင်းကြီးပြင်ပြီးစောင့်နေတာဒါကမှကြီ
ကျွန်တော်ကတော့အမေပွဲရတဲ့ကောင်းလိုက်တာမပြောနဲ့နောက်ညသမီးတို့ဖျားဝဲလာသေးတယ်အေးသွားဟဲ့သွားဟဲ့ကြုံရသေးတယ်တောက်သိနှစ်ခါပွဲကြီးတနေ့မှတစ်ခါကြုံတာကိုင်းကိုင်းကသမီးတွေအေးပြလာတယ်ရေမိုးချိုးပြီးတော့အမေထမင်းဝိုင်းပြင်လာတယ်ထမင်းစားဟဲ့ဟိုရေဝတ္တတို့စုံနာတို့သွားမင်းတို့လည်းရေချိုးဥပဒိတ်သားကဘာတခွမှမပြောအင်္ဂါနဲ့တောင်းဝင်သွားတယ်ပြည်တယ်အင်္ဂါနဲ့တောင်းဝင်သွားတော့
เอาเวก็ญาญาลาတော့တကယ်ခဲ့ခမေးစားကြရောက်ပြီးသွားနေကိုကြီးသွားခေါ်ဆိုတော့ဥပဒေသားကငမစားခြင်းဘူးกว่าတဲ့ညီမလေးတို့ပဲစားကြတယ်ညီလေးတို့ပဲစားကြတယ်အမေအမေသားကြီးကသမေးမစားဘူးလို့ပြောနေတယ်ဆိုတော့ဟွာကြီးကခန်းထဲဝင်တယ်နှစ်ဖူးလေးဆန်းလို့ရှင်သားကြီးပုတ်တလာဘူးဒါနေမကောင်းဘူးလားသားကြီးအချက်ဆုံးသားကြီးဆိုတော့ကောင်းပါတယ်မေမျက်နှာလည်းမရှင်မလန်းနဲ့ပါလားကွယ်ပဲလေငါသားကြီးအေးပြက
အဲ့ဒါနဲ့တနေ့လောက်ခန်းထဲမှာအောက်ပြီးတော့ဒီမြက်လုံးထဲမှာအယိုးစုတွေကနေပုံနေဟိုတလေလို့ဟိုခန်းနေရဘယ်လိုမှဖြောက်လို့မရဘူးဖြစ်နေတယ်အဲ့ဒါနဲ့ဘေးကတဲ့ညာနေလေနိုင်ဝင်းကနိုင်လောက်ရှိမယ်ထင်းတယ်တနေ့ချင်းနေအောင်စုံနေကြဖြစ်တဲ့ညောင်ဝင်းကြီးအောက်မှာသူကလည်းညောင်ဝင်းကြီးပဲထွက်လာကောလင်ကလည်းပဲညောင်ဝင်းကြီးအောက်ကိုလာတနေချင်းနေအောင်ညောင်ဝင်းအောက်မှာဆုံး နေရာလုံးမျက်နာတွေကညှိုးငယ်တယ်ကြည်ကြည်လင်လင်မရှိဘူးဒါနဲ့ဥပဒိတာကမြည်တယ်ကောလီတာမင်းမျက်နာကြည့်ရတာကွာမွှေမလန်းနဲ့မင်းဘယ်လိုဖြစ်လဲအေးအေးပြက်လို့လားဟုတ်ပါဘူးကွာငါ့ကလေဥပဒိတာကစပြောတာရှင်သာရိပုတ္တရာအလောင်းကပွဲကြီးနေရင်ပွဲကြီးနေရင်နဲ့ငါစိတ်ထဲမှာတာဝေကညာနေဖြစ်လာတယ်မိခုအခန်းလေးတွေ့လာကွာမွှေခိုက်ပြီးတော့တည်တာလေအေး အဲ့ဒီမွေကြိုက်ပြီးတော့တေတာကိုငါကြည့်နေတာတကယ်ချင်းတေတာရှိရင်မတေတာရှိတယ်ပေးတတ်ရပါတယ်လေမတေတာရှိရင်ပေးတတ်ပါတယ်လေအမတ္တဆိုတာနိဗ္ဗာန်အမတ္တဆိုတာပါတယ်လေတေတာရှိရင်မတေတာရှိမယ်တဲ့အဲ့ဒီမတေတာရှိတဲ့နေရာကိုငါတို့နှစ်ယောက်လိုက်ပြီးတော့ရှာကြပါစို့တကယ်ချင်းရေ မဲလိုပဲကွာအဲ့ဒီမွေကြိုက်တဲ့အခါမှာငါလည်းပဲတောင်ဝေကညာနေဖြစ်တယ်အေးအဲ့ဒီတော့တို့သေတဲ့နေရာကနေပြီးတော့မသေးအားအမှန်ဖြစ်တဲ့တရားဝတ္ထုရှာကြပါစို့လို့တကယ်ချင်းနေအောင်တိုင်းမင်းပြီးတော့တကယ်ချင်းနေလဲဝင်သွားပြီတို့လမ်းခွဲကြတို့ဆိုပြီးတော့ညုံမင်းကြီးအောက်ကနေလမ်းခွဲအိမ်ပြန်အိမ်ပြန်ရောက်တဲ့အခါကျတော့မိခင်ဖခင်နေထမ်းမှာ ခွင့်တောင်းတယ်တဲ့သားတို့ပဋိဒါကလည်းသူ့အမေဖေထံခွင့်တောင်းမို့ကောလိဒါကလည်းသူ့အမေဖေထံခွင့်တောင်းမို့သားတို့ဒီဘဝနဲ့တော့ဒီလိုကြီးတော့မနေခြင်းတော့ဘူးအဲ့တော့သားတို့တရားနှလုံးကျင့်သုံးနေတယ်တရားအားထုတ်ခြင်းတယ်အဲ့တော့သားတို့ကိုအိမ်ကနေပြီးတော့ထောက်ပါခွင့်ပေးပါတော့အမတ္တလို့ခေါ်တယ်မတရားနေရာဌာနကိုသွားရှာဖရာစီတော်လို့ မိမာတွေခြံမှန်းခွင့်တောင်းတဲ့အခါကျတော့မိမာတွေကသဘောမတူတော့နောက်တနေ့ပြန်ချိန်တယ်ငယ်ချင်းနဲ့ရောက်တယ်ငယ်ချင်းမင်းအမေတို့ဖေတို့ဘာပြောလဲသဘောမတူဘူးဘယ်သဘောတူမလဲပြေးတိုက်တို့ကမိစ္ဆာဒိဋ္ဌိပုံနာတွေဘာပုံနာတွေလဲမိစ္ဆာဒိဋ္ဌိပုံနာဘုရားဗန္တာဝင်နေမဟုတ်ဘူးရှင်သာရိပုတ္တရာတို့ရှင်မောဂလန်တို့ကသာသနာတော်ကိုရောက်လာခါစားကဗုဒ္ဓဘာသာဝင်မဟုတ်ဘူးမိစ္ဆာဒိဋ္
ကျွန်တော်တို့ဘုရားတရားတွေကိုတွေ့ရတယ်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 ဘ
ပြောပါများလာတဲ့အခါကျတော့မိဘတွေကလည်းပဲဂိုင်းနောက်ဆုံးပြောလို့မရရင်လည်းပဲမင်းတို့သွားချင်လဲသွားကြတကယ်ချင်းနေအောင်အတူတူသွားနော်သွားပြီးတော့မပြောရင်ပြန်လာခဲ့ကြဆိုပြီးတော့မိဘတွေခံစားနေပြီးတော့ခွင့်ပြုရရတဲ့ခံကြတော့ဒေသတွေတို့နဲ့အတူတူဘယ်သူပါလာတော့ဆိုတော့နောက်ကအချမ်းရံပြိတ္တတိငါးရပါလာတယ်တပည့်900ရရှိတယ်အကုန်လုံးအဲ့ဒါနောက်ကလိုက်လာကြတယ် ဒီအမတ္တလို့ခေါ်တဲ့မတရားဌာနကိုစိတ်ထဲကတော့ရှားရင်းနဲ့ထွက်တာထွက်လာရတယ်ဘယ်ကိုသွားလို့ဘမသွားရှားရမှလဲမသိဘူးဖြစ်နေတယ်အဲ့ကသာဝကကြီးနှမအလောင်းတော်ဖြစ်တဲ့ဥပဒိတ္တနဲ့ကောလိတာတို့ရဲ့ကံအစွမ်းကဖွင့်လို့ပြေးတိုက်အခုချိန်မှာအစွမ်းခုအကျိုးမပေးသေးဘူးတဲ့ မြတ်စွာဘုရားရှင်ခေါ်လို့များပွင့်နေပြီတတ္တကတော်စာလောကေဥပ္ပန္နောဟောတိအရဟံသမ္မာသမ္ဗုဒ္ဓောဓမ္မောစသည်တိယတိဖះပွင့်နေတယ်တရားတွေဟောနေပြီဒါပေမဲ့လို့ပြေးတတ်ဒီကံကဖះရှိကိုမပို့ဘူးကံကဘယ်ကိုမပို့ဘူးလဲဖះရှိကမပို့ဘဲနဲ့ကံကဘယ်ကိုပို့လိုက်တော့လို့ဆိုတော့ရာဇဂိုမြို့မှာတပည့်ပရိသတ်များစွာနဲ့ဂိုင်းဆရာကြီးလုံနေတာဖះတဆူဆိုပြီးတော့ဂိုင်းဆရာကြီးလုံနေတာ သိသိပရပိုက်သိသိပရပိုက်ဒီပရပိုက်ကြီးနာမည်ကပါတယ်လေအဲ့ဒီသိသိပရပိုက်ဆရာကြီးထံကိုကံကပို့လိုက်တော့ပရပိုက်ကြောင်းကိုရောက်သွားတာပရပိုက်ဆိုတာဘိလို့ပြေတာမျက်စီထဲမြင်အောင်ကြည့်ယသိအသွင်တစ်မျိုးပဲယသိလို့တော့တောက်ချာမပါဘူးယသိတွေဝတ်တဲ့အဝတ်စားပဲဝတ်တယ်ပရပိုက်ကြောင်းကိုရောက်သွားရောက်သွားတော့ဥပတိတ္တနဲ့ကောလိတတို့ဟာပရိဒတ်ဆရာ900နဲ့ပရပိုက်ကြောင်းကိုရောက်သွားတော့ဆရာကြီးကဟာ ဒါကောလိတရွာသားကြီးရဲ့ဥပတိတ္တရွာကြီးရဲ့ရွာသားကြီးတွေရဲ့သားတွေပဲမိမိမင်းသားတွေလိုပဲနေရတယ်ခန်းခန်းနန်းနန်းနဲ့ဒါလူကုန်းထမ်းကြီးဒီပုဂ္ဂိုလ်တွေဒါလည်းငါ့ရှိမှာရှိနေမယ်ဆိုရင်ငါလည်းပဲဘုန်းကြီးမယ်ဆိုပြီးတော့အဲ့ဒီဥပတိတ္တနဲ့ကောလိတတို့သိသိဆရာကြီးကလက်ခံပြီးတော့ပရပိုက်အဝတ်ဝတ်ပေးတယ်ပရပိုက်အဝတ်ဝတ်ပေးပြီးတော့သိသိဆရာကြီးထံမှာအယူဝါဒတွေကိုသိမ်း
ကိုယ်တိုင်ရမယ်အတ္တပညာတွေကိုနှစ်ရက်သုံးရက်နဲ့ပဲပရပိုက်တည်းရဲ့အယူဝါဒတွေကိုအကုန်လုံးတက်မြောက်သွားတယ်တက်မြောက်သွားတော့ရှင်သာရိပုတ္တရာအလောက်ဥပဒိတာပရပိုက်ကရှာကြီးကိုမေးတယ်ရှာကြီးရှာကြီးရဲ့အယူဝါဒဟာကုန်ပြီလားကုန်ပြီဒါမင်းအမတ္တဆိုတာရှာကြီးသိတယ်လားမသိဘူးအဲ့ဒီအမတ္တဆိုတာ เบเรเนี่ยชื่อไม่ได้เนี่ยชื่อมาเอ้ยหุบเตอะนี่ไม่ได้เนี่ยก็บลูตั้วมาแล้วเสียทีงอไม่ติดรู้อะไรหรอกไม่ติดเนี่ยส่วนแล้วเว้ยชื่อดาတော့ชื่อเลยดาใบเมลุเอ้อล่ะแลงาติติจาจาล้ําไม่หย่อนနိုင်หูสรอกเสียทีเตียก็ตันตระก็ถั่วเหมี่ยวจองเตียมาหมดเว้ยเนี่ยเสียก้าวเนี่ยเตียก้าวโหชาโพโล ဒီနေရာရောက်လာတာအမတ္တရဲ့သဘောတရားကိုဆရာကြီးမဟောနိုင်ဘူးဆိုရင်တော့ရှင်ဆရာကြီးကြောင်းမှာမနေဘဲနဲ့အမတ္တရှိတဲ့နေရာကိုပဲအမတ္တကိုဟောနိုင်ပြောနိုင်တဲ့ရှိတဲ့ပုဂ္ဂိုလ်တွေနေရာကိုပဲသွားပေးရသေးတော့လို့ဆိုပြီးတော့ပွင့်တို့ပြေးတဲ့အဲ့ဒီမှာကောလိတနဲ့ဥပတိတ္တတို့ကပရပိတ်ကြောင်းကနေပြီးတော့ထွက်ခွာတော်မူကြတယ်တဲ့တပည့်တွေထားခဲ့တယ်သူတို့နှစ်ယောက်ထဲထွက်လာ ထလာပြီးတော့တန်ငယ်ချင်းတယောက်တိုင်းမင်းနဲ့တန်ငယ်ချင်းဒီစဘူဒီပါလက်ရံတောင်ကျောမှာစဘူဒိတ်ကျောမှာပညာရှိလို့ဝက်ခံတဲ့ပုံသားတွေရှိတယ်ယဟန်တွေရှိတယ်အဲ့ဒီပုဂ္ဂိုလ်တွေတို့ချင်းကပ်ပြီးတော့အမတ္တရဲ့သဘောတရားကိုမသေးရအမြိုက်တရားကိုတို့မေးကြည့်ရအောင်ကဲလာသွားကြကြလို့ဆိုပြီးတော့အဲ့ဒါတန်ငယ်ချင်းတယောက်သွားရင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 ်တဲ့တဏီကုံနဲ့မတွေ့ဘူးပြန်လာ နောက်တနေ့ပြန်ထွက်တနေ့ကုန်နေပြန်လာမတွေ့ဘူးအဲနောင်တော့ဘယ်လိုလုပ်တော့ဆိုတော့အဲတန်ငယ်ကြီးတို့ဒီလိုလုပ်နေတော့မပြီးဘူးတလန်းကြီးခွဲပြီးတော့ရှာကြစို့အမြိုက်ဓမ္မကိုအရင်တွေ့တဲ့လူကပြန်လာပြီးတော့ပြန်ပြောကြစမ်းမင်းလည်းတလန်းရှာငါလည်းတလန်းရှာမယ်ဆိုပြီးတော့အဲ့ဒီမှာပရမိတ်ကျောင်းမှာနောက်တစ်ခေါက်ပြန်ရောက်လာတဲ့အချိန်မှာဘေးတိုက်လမ်းခွဲပြီးတော့ထွက်ကြတယ်
ထွက်ကြတော့ရှင်သာတိဗုဒ္ဓရာလောင်းဥပတိတ္တပရဝိဒ္ဒရာရာဇဂျိုပြိပက်ကိုထွက်လာတယ်တဲ့ဥပတိတ္တကရာဇဂျိုဘက်ကိုဥပတိတ္တရာပဲလေရှင်မောကလန်လောင်းဖြစ်တဲ့ပေါ်လီတပရဝိဒ္ဒဝေတာလီပြိပက်ကိုပဲပြိပက်အေဝေတာလီပြိပက်ကိုထွက်သွားကြတယ်တဲ့အဲ့ဒီအချိန်မှာဘုရားရှင်ကိုရောမြတ်က ဘုရားရှင်ကိုယ်တော်မြတ်ဝေလုံးဝန်ကြောင်းတော်မှာတည်င်း၃နေတာ၅ရက်ရှိနေပြီဘယ်နှစ်ရက်ရှိအေးဘုရားရှင်ကိုယ်တော်မြတ်ဝေလုံးဝန်ကြောင်းတော်မှာတည်င်း၃နေတာ၅ရက်ရှိပြီတဲ့ဒီနေ့တဘူတွဲလဆန်းတရက်နေ့ဒီရက်လေးကိုသိချာမှတ်ထားတဘူတွဲလဆန်းတရက်နေ့ပြာဒူလကုံလို့တဘူတွဲလဆန်းတရက်နေ့မနေ့စောစော ပင်စဝေကြီးငါးဦးထဲမှာအငယ်ဆုံးယဟန္တာဖြစ်တဲ့အရှင်အတ္တဇီပင်စဝေကြီးငါးပါးထဲမှာအငယ်ဆုံးယဟန္တာဘွဲကဘသူအရှင်အတ္တဇီမထေသူများကသင်္ကန်းကိုညီညာစွာဝေရုံကိုဆက်ခုံတရီကိုချပြီးတော့ရာဇဂျိုမျိုးထဲကိုဆွမ်းကဝန်တော်မူလာတယ်ရှင်သာရိဘုဒ္ဓရာလောင်းဥပတိတ္တကလည်းရာဇဂျိုမျိုးထဲကိုအလာကောလိတကလည်းထွက်သွားပြီဝေသာလီပြည်ဘက်ကိုတို့ကအဲ့ဒါဥပတိတ္တနဲ့အရှင်အသက်ကြီးတို့ရာဇဂျိုမျိုးအဝယ်မှာဆုံးတဲ့အခါကျတော့ဥပတိတ္တကအရှင်အသက်ကြီးရဲ့အိန္ဒြေတွေဟိုကြည့်ပြီးတော့ဒီပုဂ္ဂိုလ်သွားတာလာတာနေတာထိုင်တာဝတ္တာယုံတာတွေကအိန္ဒြေတွေရှိတာပဲတဲ့ခန့်ရတာပဲဧကနတရားသူတရားများရထားတဲ့ပုဂ္ဂိုလ်ဖြစ်လိမ့်မယ်သူ့မှာဘာတရားတွေရှိလဲဆိုတော့ငါမေးကြည့်လိုက်တာ ဒါပေမဲ့လို့ဆုံးခံခြင်းဖြစ်နေတယ်ဘာခြင်းဖြစ်နေလဲဆွမ်းခံခြင်းဖြစ်နေတယ်သူဝင်ရတဲ့သူရှားနေတာငါနောက်ရှေ့ပြေးလို့မဖြစ်ဘူးအဲ့ဒါနဲ့ရှင်အတ္တဇီကရှေ့ကကြွဥပတိတ္တကနောက်ကနေနောက်ရောက်ခံပြီးတော့လိုက်တာတစ်ခေါက်ခေါက်နဲ့နောက်ကနေလိုက်တာလိုက်တော့ရှင်အတ္တဇီကဆွတ်တမားကရတဲ့ခါကျတော့မြို့ပြန်ထွက်လာ ပြန်ထွက်လာပြီးတဲ့အခါကျတော့ဆွန်ဆန်းမလို့ပြင်တော့အဲ့ဒီမှာရှင်သာတိဗုဒ္ဓတာလောင်းဥပတိတ္တပရပိုက်ကသူ့ပါလာတဲ့အခင်းလေးခင်းမိတယ်ခင်းလေးခင်းမိတော့အဲ့ဒီခင်းမောရှင်အတ္တဇီကတည်င်းသုံးဆွန်ပုံမေးပြီးတော့တောက်ရေကလက်ရှိရေကအဲ့ဒီလိုတောက်တော့ရေလက်ရှိတော့ရေကလို့ပြီးတဲ့အခါကျတော့မှဆွန်ဆန်းလို့လည်းပြီးသွားပြီပြီးတဲ့အခါကျတော့မှဥပတိတ္တကမေးတယ်တဲ့ငါရှင် တဲ့ရမျက်စိနာနာစားတဲ့အိန္ဒြေတွေကအလုံးကိုပင်ကြည်လင်လုံးပါတယ်ရုပ်ရည်ဆင်းကလည်းအလုံးကိုပင်တန့်ရှင်းစင်ကြပါတယ်တဲ့ရအမိဟာဘယ်လိုခေါ်တယ်လဲတဲ့ရဘယ်ဆရာရန်ကိုအမိပြုပြီးတော့တင်ကဝလာပါသလဲတဲ့ရဆရာဘယ်သူပါလဲတဲ့ရဆရာဟာဘယ်တရားကိုနှက်တတ်ပါလဲလို့အဘုံရှိတိလို့ရင်ဖြင့်မေးမြန်းတော်မူလိုက်ပါပေသတည်း အဲ့ဒီလိုရှင်သာရိပုတ္တရာအလောင်းဥပတိတ္တပရပိုက်ကြီးကမေးတဲ့အခါကျတော့အရှင်အတ္တဇီယဟန္တာမထေသူမြတ်ကဟဲ့ပရပိုက်ကြီးငါ့ရဲ့ဆရာကြီးဂေါတမသွေဘွားငါ့ရဲ့ဖခင်အဖွဲ့ဂေါတမကိုခေါ်တယ်ကပိလဝပီတကြပါကိဝင်မင်းမျိုးအဲ့ဒီဘုရားရဲ့တရားတော်ကိုနှက်သက်ပြီးတော့ အဲ့ဒီဘုရားရဲ့တရားတော်ကိုငါသိလိုက်နာကျင့်သုံးတယ်ငါတို့ဘုရားဟောတဲ့တရားကသစ္စာ၄ပါးဘုရားဟောတဲ့တရားကဘာတဲ့လဲသစ္စာ၄ပါးအေးသစ္စာ၄ပါးတရားကိုဟောတယ်အေးငါတို့ဘုရားဟောတဲ့သစ္စာ၄ပါးတရားကိုအလုံးစုံကျင့်သုံးသွားလို့និရောဓသစ္စာကို
မြတ်မောင်ပြုမိဆိုရင်အိုခြင်းနာခြင်းသေးခြင်းကိုရရတယ်အဲ့ဒီလိုဘုရားရဲ့အကြောင်းအရာဘုရားဟောတဲ့တရားတွေကိုအဲ့ဒီမှာပြန်ပြီးတော့ဖြေတာပို့တယ်ပြေးတယ်ဖြေတဲ့အခါကျတော့ရှင်ဘုရားရဲ့ဆရာဘုရားဟာဘယ်လိုယူဝါဒတွေရှိပါသလဲလို့ထပ်ပြီးတော့မေးပြန်ရောမေးတဲ့အခါကျတော့ ရှင်အတ္တဇီရဲ့စိတ်ထဲမှာဒီပရပိုက်တေဟာသာသနာတော်ရဲ့စံကျင်ဘက်အယူဝါဒရှိတဲ့ပုဂ္ဂိုလ်တွေဖြစ်တယ်ဒီပရပိုက်ကိုသာသနာတော်ရဲ့နည်းနည်းသိမ်းဝေပုံတွေကိုထင်ရှားအောင်ပြမှာပဲလို့စိတ်ထဲမှာအကြံဖြစ်ပြီးတော့အရှင်အတ္တဇီကပြောတယ်ငါရှင်ပရပိုက်ကြီးငါရဟန်းပြုခဲ့တာမကြသေးပါဘူးလာပိုင်းမယ်ရှိပါသေးတယ်ဒါကြောင့်မို့လို့တရားတော်ကို ငါဒီအကျဲတဝင့်မဟောပြတတ်ဘူးဒါပေမဲ့လို့အနဲ့အဓိပ္ပာယ်နဲ့လူရင်တူရှင်းကိုတော့ဟောပြနိုင်ပါတယ်တဲ့ရှင်အတ္တဇီကပြောလိုက်တာငါတရားရှိရှိမဟောတတ်ဘူးတဲ့ငါတရားတူတူပဲဟောမယ်တဲ့တရားတူတူဆိုရင်ငါဟောတတ်တယ်တဲ့အဲ့ဒီတော့မှရှင်သာရိပုတ္တရာလောဥပဒိတ်တာပရပိုက်ကငါရှင်ငါ့ကိုလည်းငါမိတ်ဆက်ပေးရသေးအောင်ငါနဲ့ကြီးချနေတာအတ္တဇီကတို့ကပရပိုက်ကြီးကိုသာသနာမမရောက်သေးပ
برابي بين عشان يوشي باري ارن عشان هو نعم لو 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 ตุปัญญาสุก้าวล่ะโกปัญญาเอเรเดกูพะย่าเอเรเดไปได้คราวนี้ก็มหาปัญญานังโสပြီးတော့ชื่อก็มหาปุพพะไปได้ครับเนี่ยเนเนเลยเปล่าเลยนะนิพพานตะท่องโนเป็นศีญญีပြီးတော့ทุฑิญญีပြီးတော့ติโวโซละงัดดาวนทาบาโลเอริโลเสียแต่สิมะเทตุญญะโกศีลานิพุทธะละอุปัตติตะปรบายจีก็ชอบโตมาศีลอัตติสิมะเทตุญญะกะ เยธรรมเหตุปัพพวะเตสาเหตุตัตถะกะโตอาหะติเตสายโณนิโรโธเอวะวาริมาตมโนเยธรรมเหตุปัพพวะเตสาเหตุตัตถะกะโตอาหะติเตสายโณนิโรโธเอวะวาริมาตมโนอุทโธงะศีลเยธรรม ขันธ์5ธาตุอจินทุกขทิศาเตียะโตติเหตุปะวะวะตมุติยะทิศาตนะโลภะเนอมุปะวะอเชกันจ้องยิชิจะลิกุงอิเตสะโทขันธ์5ธาตุอจินทุกขทิศาเตียะโตโกละกองเตสะโทขันธ์5ธาตุอจินทุกขทิศาเตียะโตหิเหตุสะอจ้องตมุติยะทิศาตนะโลภะโกละกอง เตตังโทดุขขังในตมุติยะวุตตะทิสสานัปปะโรอิโยนิโรโธอจินชุญญาชุญจ้องผิดตอนิโรธะทิสสาเมฆะทิสสานัปปะติอัตถิสิอิเตสะโทนิโรธะทิสสาเมฆะทิสสานัปปะโกละกองตะระกะโตงะรุเสยพะยามะสวาทิอาหาสิภะขวยจาหอจาโรมุบาเวอิมหาตมะโน ตัวโชคเปล่าไล่แต่คันจ้ะတော့ปริตัยทุกข์ทิศาตมุริยะทิศานิโรธทิศาเมฆะทิศาทุกข์ตมุริยะนิโรธเมฆะทิศา4บานะบาเลยเอทุกข์ทิศาผิดจ้องฉုတ်จ้องเอริผิดจ้องฉုတ်จ้องนี้ก็ตั้วได้ยောက်ยายောက်จ้องลั้นกองชอบแต่เมฆะทิศาไฉ่หยอดแต่นิโรธทิศาเด้ทิศา4บาเนี่ยเตียาโก အရှင်အသေးစိတ်မထေသူမြတ်ကဟောဖို့ညွှန်ပြဆိုဆုံးလိုက်တဲ့အခါမှာရှင်သာတိပုတ္တရာအလောင်းဥပ္ပတ္တိတ္တသည်တဲ့တရားခါထာ၈တဝက်တပိတ္တ
ตยากาถาชิดตะวะเยระมาเหตุบัมมวันเตนะเหตุดงตัตถะกะโตตัตถะวะขอเลยอาหาเจตสายโยนิโหรอเอวังวาริมหาตมโนตะกะนอกตะบุอะนี่นะคู่ป้องมากาถาตะบุขอเลยกาถาตะวะโซรอเยระมาเหตุบัมมวันเตนะเหตุดงตัตถะกะโตเอริตยากาถาชิดตะวะโกนาจาเนสิมาเป็นละยิน ดอโชชนาธิปุตตระอะลังอุปฏิฏฐะปรไวจิตติตัตถะปัตติผลิตัตถะปัตติโพนัยปะไรฏะหิกังสวะมะตวยติรอมุเกบาเวมีตะกาปะลောက်ตองญาญญาแท้เนตองโซราจิตะ การะกระพุทธเจ้าไม่ทรงมุตวะเนติงก็ตัตตะมันตีเดเอนอกตะวะกูก็รอตัตตะมันตีภีมานาจาเดตัตตะมันแลผิดแลผิดตัวยอชินทานิพุทธะราลောက်อุปฏิฏฐะปรไวกะเอเทวะธรรมโยยติตาวะเทวะปิสสะเพทะปรมะตอกังอะติฏฐังอะปัฏฏิฏฐังบะหุเกหิอะบะหุเกหิกัปปนะหุติหิ บันดิอศีพะยาตวันเทวะโทอาทิปฐมตัตตปฏิโพญะโตตาลยังปัตตะวันโกไรญะหม่องญานภิเสยอัตติยะริโหติอะไกยภิเสกามุธรรมอจุนุตโตตังเกยณอุตาชาภวยเยนิโรตยาติกาเอเทวะอิตยาวินีตมเมศีพะยาโรติ อาตกังสุยิงเกยဖြစ်တော့ဗရဟံနိဗ္ဗာန်ချမ်းသာတရားကိုပစ္စာပြန်ထာမျက်မှောက်ထင်တဲ့တင်းမြင်ကြကုန်ပြီအမေဂျွန်တို့သည်ဣဒံဗရဟံဤနိဗ္ဗာန်တရားကိုအရိတံမျက်မှောက်ထင်တဲ့မသိမြင်အသည့်ဖြစ်၍ဘဟုကေဟိကပ္ပနဟုတေဟိနဟုတပင်ချကဘာပေါင်းများစွာသောကာလပတ်လုံးအဘာတိတံအချိန်ဤကုန်လွန်ပြန်ပြုံးပြီးတော့ အရှုံးကြီးရှုံးပေးရပါပြီဒီကားရှင်ဘုရားတဲ့တပည့်တော်တို့သင်ငယ်ချင်းနဲ့အမြိုက်ဓမ္မကိုလိုက်ရှာလိုက်တာအခုမှပဲတွေ့ရတော့တယ်တပည့်တော်တို့အချိန်နေလဲကောင်းအရှုံးကြီးလဲရှုံးနေပြီတော်ပြီတော်ပြီရှင်ဘုရားတပည့်တော်ကိုတရားရှင်းတဲ့မဟောနဲ့တော့တရားကို မနာတော့ဘူးသူကတရပံဒီတော်ပါဘီရှင်ဆရာမဟောကြားပါနဲ့တော့တပည့်တော်သင်ငယ်ချင်းကောဠိတကြံနေသေးတယ်တပည့်တော်သူ့ကိုသွားပြီးတော့ခေါ်ပြရတယ်တပည့်တော်သူ့ကိုသွားပြီးတော့ပြောပြရတယ်အိုးရှင်အဲ့ဒီမထေထံမှာခွင့်တောင်းတော့ရှင်အဲ့ဒီမထေသူများကလည်းပဲဂိုင်းတဘောပဲတဘောပဲကြိုက်သလိုလားလို့ဆိုပြီးတော့ပြောတော့နေဦးဖုရားရှင်ဖုရားရဲ့ဆရာ မြတ်စွာဘုရားရှင်ကိုယ်တော်မြတ်ဒီဗမာတဲ့တင်းသုံးပါတယ်တင်းသုံးနဲ့နေရာလေးကိုတပည့်တော်လိုက်စာလေးပေးခဲ့ပါဦးခင်ဗျာအဝေးကြီးမဟုတ်ပါဘူးကွာဟောဒီရာဇဂျုံမျိုးဝေလုံးအွှေချောင်းတော်မှာမြတ်စွာဘုရားရှင်ကိုယ်တော်မြတ်တင်းသုံးနေတယ်လို့ရှင်အတ္တစီမထေသူမြတ်ကမြတ်စွာဘုရားတင်းသုံးနေတဲ့နေရာကိုလိုက်စာပေးခဲ့တယ်ညွန်ခဲ့တယ်တဏှင်ဘုန်းတို့ပြေတရရှင်သာရိပုတ္တရာအလောင်းဥပဒိတ
ما ده ايه الشمال كان الله كوليتا قال ايه တမျိုးဝင်တယောင်းအထွက်တမျိုးဝင်တယောင်းအထွက်နဲ့ဝေတာလီပြီပဲမှာအမြိုက်ကမာကိုလိုက်ရှာတော့လဲပဲမတွေ့ဘူးတဲ့မတွေ့တော့စိတ်ပြန်နေပြီဟွန်းငါတို့ရှာခြင်းနဲ့သစ္စာတရားအမြိုက်ဓမ္မမသိတဲ့နေရာကိုရောက်ကြောင်းနေလန်ကောင်းညွန်ပြမယ်ပုဂ္ဂိုလ်တွေရှိပါလားရှော်ပြီးတော့ဝေတာလီကနေပြီးတော့ပရပိုက်ကြောင်းကိုပြန်လာတာပရပိုက်ကြောင်းကိုပြန်လာတဲ့အခါကျတော့ ဥပဒေတာကဒီကောင်ကြီးပရပိုက်ကြောင်းတော့ပြန်ရောက်လောက်ပြီထင်တယ်ဆိုပြီးတော့ဝင်သွားတယ်ဝင်လဲဝင်သွားတော့ပရိသတ်တရားတွေမှာကောလိတာကကြည့်လိုက်တဲ့သုတ်ငယ်ကြီးဥပဒေတာလာနေဖို့ခရိုင်းဆိုရင်ပုံသားမျိုးတွေပဲဓနမှန်မန္တလေးရှိတယ်သွားတော့တခါတစ်ခါကြွကြွခါဆောက်ဆောက်ဒီလိုပုံသားမျိုးနေမှာဘူးအခုဝင်လာတဲ့အခါကျတော့တောတာပံဖြစ်လာပြီအရိယာကြီးဆိုတော့သွားဘုံလာဘုံနေဘုံထိုင်ဘုံတွေကအိန္
نيبون تاي موني باب ياو ناري ديان دورو يامي ني دوري نغن نغي ليه مين ناري جي آدان لبه جي جي لين لين لنلن سن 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 سو بيرو تو بيرو تنجي جي توان بي بحيطا ها تنجي جي اوبا ديتا ها قولي دا تنجي جي يا غي بي يا غي بي با يا غي دلي امياي دمالو خوري مدوي آن هيدا نيبان او يا غي بي تو دابان سورا نيبان مو تخامينا تدابان سورا نيبان مو بنخامينا เออไม่รู้เตียนาเกยอะไรเปียวสรุปอศีอัตตสิไม่เทตุญญะเยเตียโหนาเกยอะไรไม่นาเกยอะไรเตียก็บาเตียแลงะเปียวบ่าอ้งลุสรุปอาจารย์มาศีนาลีพุทธราก็เบิดตะเตยเยเรมาเหตุบะวะวันเตนาเหตุดุฑฐะตะโตอาหะเตเตสาโยนิโรโธเอโววาติมหาตมโนตุนาเกยเตียโหตะเส้นเปลี่ยนมิรอศีมามอกกะลานลาวผิดเตกอลีตะปะระไบโกเปลี่ยนมิรอเตียขอบาเตอาวุธังาศีเยเรมาขันธะ 5 เดชะโทขันธ์5ดุขทิสสาเตียรุเหตุสะอจังตมุริยะทิสสาตนาโลภะโหละกองขันธ์ยะทายินทุกข์ขันธ์ยะทายินบาเรเลทุกข์ขันธ์ทุกข์เตจิบ่พ้นโลปิตาดิขันธ์5จิยะขันธ์5จิจุยะมวยะปิยะเปียะเนได้ดิขันธ์5จิโกปิสุสอกๆลุจุยเนยะดาจังโสจีซามาตมุฏฐะระ วันตะทวาอสาภิเยมะเปวาตะนีลาเลตะนีลาเลตะโบเวชาเมชาเนยะตะนีลาเลตะโบเวชาเมชาเนยะตะนีลาเลตะโบเวชาเมชาเนยะ เออตมุฏฐราวันตะทวาวันตะทวาหมดโลบ่อยู่เปียนะตองลงเนี่ยสรุปเนาะเบ็ดเนี่ยจะมาไม่ดีอู้ตะคาเนี่ยชาไล่ยาดาสรุปโมลิงก็ไม่ดีขันธ์5จิตะคาจุยทาไปแล้วไม่เจนะอู้นี่เลยดาสาเป็นไม่เจนะอู้ญัตนี่เลยดาญัตนี่เลยสาเป็นไม่เจนะอู้ญัตนี่เลยดาก็ไม่เจนะญัตไอ้ขันธ์นี้ขันธ์5บ่ดุขข์อ묘ๆปุจุปุญเวสอกๆล่ะเอริโลจุญเวสอกๆพี่တော့ณีတော်แล้วเว้ยเปตัตติขันธ์5บ่ผิดล่ะรู้สรุปโสจีซามาโอณีราแลโสจีซาแล มยัพเพโอเมโอเนจาโอเมโอเนจานานีราแลนานีราแลมยัพเพมยัพเพนามเยนานีจาเตนีราแลมยัพเพมลွယ်เตมีปะเตมีปะตะดิมมุญญมกุอบุตุ่ยเสยยา ตะดิมมุญญมกุอบุตุ่ยเสยยาเอดีတော့ဒီခန္ဓာကိုယ်ကြီးရလာတာဒုက္ခသစ္စာတဲ့ဒီခန္ဓာကိုယ်ကြီးဘယ်လိုပဲမျိုးမျိုးပြုတ်ပြင်နေပါတော့လဲပဲကျွေးမွေးဆောက်ရှောက်တုတ်သေးနေပါတော့လဲပဲဒီခန္ဓာကိုယ်ကြီးတနေ့တော့ဘုန်းတော်ပြေးတိုင်မအိုလာဘူးလားမအိုပါဘူးတပြေးပြေးနဲ့မနာလာဘူးလားဆိုလိုက်စမ်းမှာငါတို့ကိုမှ อีขันธ์ยอกาไวนะอัตตฤงารุโกมาอีขันธ์ยอกาไวนะอัตตฤอีขันธ์โกมายอกาฤไวไปแล้วดีอัตตฤเนี่ยทะเพียๆเนี่ยจี้ๆๆๆไปแล้วดีอัตตฤก็ตะนี้ฉุยตัวเลยแม้เด้ถ้าจังโสมาเตยาภิมาอเนยา มุจฉาฉันตาเวเตยาภิมาอเนยมุจฉาฉันตาเวขันธ์5ขันธ์5อเนตวินเปี่ยวเวจตเยขันธ์5อเนตวินเปี่ยวเวจตเย
ဧခန္ဓာကိုယ်ထဲမှာဓမ္မအနှစ်တွေတွင်းလာတော့ဥပဒိတ်တာရဲ့မျက်နှာကစက်သရီတဲရှိတာပဲအဲဒါကြောင့်မလို့တငယ်ချင်းရေအတ္တိမထေသူများကဟောလိုက်တဲ့ဟေတုံစာအကျဉ်သမှုရိယသစ္စာတဏှာလောဘလိုကောလကောင်းဒေသံသောဒုက္ခနဲ့သမှုရိယဝတ္တသစ္စာနှစ်ပါးတို့ရဲ့ယောနိရောဓအကျဉ်ချုံရချုပ်ကြောင့်ဖြစ်သောနိရောဓသစ္စာမေဃသစ္စာနှစ်ပါးသည်အတ္တိရှိပါれတင်စသောနိရောဓသစ္စာမေဃသစ္စာနှစ်ပါးကို၎င်းတထာဂတောငါတို့ဆရာဖယားများစွာသည်အာဟစိတ်ဖြာခွဲခြားဟောကြားတော်မူပါ၏မဟာသမဏေသုံးလူဩက္ကယဟများဖြစ်တော်မူပါသောငါတို့ဆရာဖယားများစွာသည်ဧဝဝါနိဤသို့သစ္စာလေးပါးမှတရားတော်ခွဲခြားဖို့ပြဝိပစ္စဟုဝါဒစင်ဖြူအယူရှိတော်မူပါပေသည်လို့အဝါစားကောင်းစွာမသွေပြန်လေ၍ဟောကြားတော်မူလိုက်ပါပေသည်ဒေသနာဝတ္တနိဥပဒိတ်တာဟောကြားတော်မူအပ်သည့်ဒေသနာတော်ဆုံးမသောထိုရှင်မမောက္ကလံအလောင်းကောလိတပရဝိုက်တိသောတာပတိဖလေသောတာပတိဖို၌ပရိဒေဟိကောင်းစွာမသွေတည်တော်မူခဲ့ပါပေမည်တကားကံပေးတယ်အဲ့ဒါရှင်သာရိပုတ္တရာကတစ်ချက်ပြန်ပြောတော့မှရှင်မမောက္ကလံအလောင်းကောလိတပရဝိုက်တိသောတာပန်တည်တယ်တဲ့သောတာပန်တည်ပြီးတဲ့ပုဂ္ဂိုလ်ဖြစ်တော့ကောလိတဟာလေငိုတဲ့ကစိတ်ဉဏ်ကိုမြင်သူကဒါကြောင့်လဲတကူရမှာဣတိတဲ့ရတာပဲအမှန်တန်စိတ်ဉဏ်နဲ့ကောလိတစိတ်ဉဏ်ကိုမြင်တဲ့ခါတခါလေးလက်ဆွဲတင်ကြီးလာတွားချစို့ဘယ်သွားလဲဖယားရှိသွားမလို့ကမင်းလက်စာတောင်းလာတာပေါ့ကွာလာဖယားရှိတွားချစို့အတင့်တခါလေးဇော့ဆွဲသောတာပန်တည်ပြီးပြီးလာများစွာဘုရားထံကိုသွားမယ်အဲ့ဒီလိုဘုရားရှင်ထံကိုသွားဖို့လို့အတင့်ဥပဒိတ်တာကိုလက်ဆွဲတော့ဥပဒိတ်တာကပြောတယ်တကယ်ချင်းမိတယ်လို့ဆိုမလုံးနဲ့ဩခဏနေဩတို့မှဆရာရှိတယ်ဒီပရပိုက်ကြောင်းကြီးမှတို့ရောက်နေတာတပည့်တွေလည်းရှိသေးတယ်ဟိုမှာအဲ့တော့ဆရာသမားကိုလေးစားတဲ့အနေနဲ့တို့သွားမယ်ဆိုရင်လည်းဆရာကိုအတိပေးပြီးမှပန်ကြားပြီးမှသွားတာကယဉ်ကျေးမှုတရားပဲအိမ်မှာလည်းသူတို့ကအပြင်သွားမယ်ဆိုမေတ္တိပဲသွားအောင်မယ်အဖေသားပဲသွားအောင်မယ်ပြောသွားတာလေပြောမသွားရင်မိမတွေကစိတ်ဘူးတဲ့ဘယ်သွားလို့သွားမှမသိဘူးပြန်မလာတမျောမျောနဲ့သူတို့ကတော့အေးရအေးချောင်းနောက်ပိုင်းကပူးနေတော့အဲ့ဒါရှင်သာရိပုတ္တရာကပညာအရာမှာဣတိတိရတာလည်းမပြောနဲ့အမှန်တန်ဉာဏ်ကြီးတဲ့ပုဂ္ဂိုလ်တော့အလိုက်သိတယ်ငငယ်ချင်းမင်းဇွတ်မလုံးနဲ့ွားတယ်နေအောင်နဲ့တို့ဆရာကြီးကိုခွတ်တောင်းအောင်မှဖြစ်နေမယ်ဆရာကိုလေးစားရမယ်အတူတူပရပိုက်ပြုလာတဲ့တပည့်တွေလည်းကြမ်းနေသေးတယ်သူတို့ကလည်းသူအကျိုးအကြောင်းရှင်းမြအောင်မှာပေါ့မင်းကလည်းစိတ်ကလည်းမြန်လိုက်တာကွာဒါနဲ့တပည့်တွေခေါ်တပည့်ပရပိုက်တွေရောက်လာတဲ့အခါကျတော့တပည့်တွေကလည်းဟေးတို့တော့မတရားဖြစ်တဲ့အမြိုက်ဓမ္မကိုရခဲ့ပြီအဲ့တော့ဆုံးမတိုင်အောင်ရဖို့လို့မြတ်စွာဘုရားထံကိုသွားမယ်မင်းတို့လိုက်နိုင်ရင်လည်းလိုက်ခဲ့ကြမလိုက်ဘူးဆိုရင်လည်းပဲဒီမှာနေခွင့်ပေးတယ်မင်းတို့သဘောဆိုတော့တပည့်တွေကလည်းဗာပြောလဲဟာဆရာတို့ဒီလိုလုံးလုံးမဖြစ်ဘူးဆရာတို့ကိုအမိပြုတ်ပြီးတော့နေတဲ့အတွက်ကြောင့်မို့လို့ဆရာတို့သွားမယ်ဆိုတပည့်တို့လည်းလိုက်မယ်ကဲအဲ့ဒါဆိုရင်လာသွားကြစို့ဆိုပြီးတော့ဆရာကြီးရှိရောက်တင်းကြီးဆရာကြီးရှိရောက်တင်းကြီးဆရာကြီးရှိရောက်တဲ့အခါကျတော့ဆရာကြီးကဟာဥပဒိတ်သားတို့ကောလိတတို့နောက်ကတပည့်900နဲ့လာကြတာမင်းတို့ဘာလုပ်ကြမလို့လဲသပြောဆရာကြီးဒီလိုဒီလိုပဲအရှင်အသက်ကြီးနဲ့တွေ့ပြီးတော့ရာဇဒီုံမျိုးမှာတရားနာခဲ့ရလို့အမြိုက်ဓမ္မကိုတွေ့ပြီးဆရာကြီးမပြနိုင်တဲ့အမြိုက်ဓမ္မကိုပြနိုင်တဲ့ပုဂ္ဂိုလ်နဲ့တွေ့ပြီးဆုံးဝန်းတိုင်အောင်ရောက်ဖို့လို့အဲ့ဒါအရဟတဘုဘောက်ရောက်ဖို့လို့သာသနာတော်ဝင်ပြီးတော့ယဟန်ပြုပါလိမ့်မယ်တရားမလို့အဲ့ဒါဆရာကြီးထံလာပြီးတော့ခွင့်တောင်းတာဆရာကြီးကျွန်တော်တို့နဲ့လိုက်ခဲ့ပါအမြိုက်ဓမ္မကိုရှာတွေ့ပြီးကျွန်တော်တို့မင်းတို့ကဆရာကြီးမဖြေနိုင်ဘူးဆရာကြီးမဖြေနိုင်တော့ဆရာကြီးမခေါ်နိုင်တော့မတေးရာကိုတွားနိုင်တော့လမ်းကြောင်းကိုကျွန်တော်တို့ရခဲ့ပြီးပြီအဲ့ဒါဆရာကြီးလိုက်ခဲ့ပါဆရာကြီးဟာဥပဒိတ်သားကချော့ခေါ်တာတင်းစီဆရာကြီးကိုချော့ခေါ်တဲ့အခါကျတော့တင်းစီဆရာကြီးကငါမလိုက်နိုင်ဘူးတဲ့
بدلو دورو سورو اري كدونا بوتانا كبيعي فياني حوصو سيدي فيالو امي كنرى بنسوريل اي مجالي غضالا بابودا كيكاينا بلا دا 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 اهو تنجي سياجي ندي كنا ندى بوتا تروغا لتروغو فيا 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 ياوي اوجي لو بي ما رو سلو وي اوري رو ملونه هو تو او بابي رو ما او جو مخانه مو ايرا من خوره بيه داي ايرا باره لي ايرا من بي ملائي نای مو قوار مو بابو سياجي اي لائي با دون جين خوره بنا جين خوره سيماو غلان اللاو قولي داگا سي مشيو هيا اللاو دون خولو ما ملائي تاگه قوار ก็ดีกระตันเนี่ยบลูชายีเลยไม่ดีถ้าได้หรอคอมนี่เลยสรุปว่าเชมมอกกะลันอัลลอฮ์กอลิดาပြောတယ်စကားကိုရှိုက်ရကြားသွားတယ်ကြားသွားတဲ့အခါကျတော့ပြောတယ်ဟေးဥပဒေတန်เนี่ยกอลิดาတို့ကျွန်မငါပြောပြမယ်လောကတွေမှာလူမိုက်နဲ့လူလိမ်မှာဘယ်ဟာများတော့မင်းတို့ဖြေကြတန်းဆိုတော့ရှာကြီးတဲ့လူလိမ်မာတွေနဲပါတယ်လူမိုက်တွေပေါ်ပါတယ် လူလိမ်မာတွေယဟန်ကောရမထံကိုသွားကြလိမ့်မယ်လူမိုက်တွေငါးချံကိုလာလိမ့်မယ်လို့အဲ့ဒီလိုဆရာကြီးကပြန်ပြောတဲ့အခါကျတော့ဥပဒိတ်တန်လည်းပဲလက်လျှော့သွားပြီတို့ဆရာကြီးဒီတသက်မကြွတော့ဘူးဘယ်လိုမှချလို့ရမှာမဟုတ်တော့ဘူးဒါကြောင့်အယူဝါဒတစ်ခုကဘုန်းကြီးတို့ပြေးတိုက်ဆွဲသွားပြီဆိုလို့ချင်းတော်တော်တွေကိုမကြွနိုင်ဘူးအဲ့ဒါနဲ့ဂိုင်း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 ဆရာကြီးအဲ့ဒါဆိ
down there, Kaja, the bed. They let call up. Who they done it? Call it the way Naya, China, and the Goa. That's why we are in Colombia. The end of Nero Mure. Yada, you'll be more. We lose, we don't know. Come down and do it, Mula, Cha, Babi, go meet the อุบัติตาเนี่ยกอลีตาตะเวงาญาปรไบจ้องน่ะถั่วแลถั่วตั้วยอนกูก็สีค้านนี่แหละปรไบจ้องนี่ไต่สึกตั้วได้เลยพี่ตาอี้เอ้าโหจี้พี่တော့ตึ้งซีเสียญาญีอ่ะนี่เย็นเนี่ยมาปูล่ะนะลงตัวตะคายตะปี้တော့ไอ้นี่มาตึ้งซีเสียญาญีนี่ต้วยอั่นเลยตึ้งซีเสียญาญีบาเพิ่นตะเลยอ๋อนกูโรงก็ปรไบเตเนี่ยดีจ้องเนี่ยมา ซีซีก้าก็เนี่ยตั้วจักลาจักเนี่ยเอ๊ะอะคือတော့งัดเดียวแท้ปรไบจ้องมาจั่นแก่บาล่ะโหลสู่พี่တော့ปรไบจ้องนี้โหจี้พี่တော့ตึ้งนี้เสียญาญีฮะตั้วอันเนี่ยย้อกาผิดพี่တော့ไอ้นี่มาอนิสสายောက်တယ်ตะเบ้ฤาโกอุ้สร้างพี่တော့วิลุวงจ้องแล้วโหอุปัตติตันเนี่ยกอลีตาโหลยောက်ล่ะได้เฉยมาญัสวามียะရှင်กรณญะกะธรรมตนะปะลิ้นแท้มา ပရိသတ်တွေကိုတရားဟောနေတဲ့အချိန်နဲ့တရားဝဲကြီးနဲ့ကြုံတာဘာနဲ့ကြုံတာလဲမြတ်စွာဘုရားရှင်ကိုရောင်မြတ်ပရိသတ်၄ပါးစုံတဲ့အလယ်မှာဓမ္မပလင်ပေါ်မှာတရားဟောနေတဲ့အချိန်အဲ့ဒီမှာဥပ္ပတ္တိတ္တနဲ့ကောလိတ္တကိုဝင်လာတာကိုဘုရားရှင်ကိုရောင်မြတ်မြင်လဲမြင်လိုက်တော့တရားဟောတာကိုခဏရပ်လိုက်တယ်တရားဟောတာကိုခဏရပ်ပြီးတော့ချက်သားတို့ ခိုမှာဥပ္ပတ္တိတ္တနဲ့ကောလိတ္တတဏ္ဍရှင်နှုတ်ဟာငါဘုရားထံကိုလာနေကြပြီသူတို့နှုတ်ဦးသည်ငါဘုရားရှင်ကိုရောင်မြတ်ရဲ့လက်ရရလက်ဝဲရအက္ခသာဝကအစုံဖြစ်တော်မူလိမ့်မယ်လို့ဘဂဝါဘုရားကြောင့်ဆိုအောင်လံသူဖြစ်တော်မူသောဘုရားရှင်ကိုရောင်မြတ်ကအဝါစာကောင်းစားမဲ့တွင်မိန်ကြားတော်မူလိုက်ပါပေတည်း တို့ဘုရားထံကိုတော့မရောက်သေးဘူးကြောင်းဘဝမှာရှိသေးတယ်မြတ်စွာဘုရားကဒီကတန့်ပြောတာပဲစသားတို့အခုလာနေတာတွေ့လဟောမှာနောက်မှပရိသတ်900ချမ်းရန်နဲ့အဲ့ဒါဥပ္ပတ္တိတ္တနဲ့ကောလိတ္တလို့ခေါ်တယ်အဲ့ဒီဥပ္ပတ္တိတ္တနဲ့ကောလိတ္တလို့သည်ငါဘုရားရှင်ကိုရောင်မြတ်ရဲ့လက်ဝဲရန်လက်ရရန်အက္ခသာဝကအဆုံးဖြစ်လိမ့်မယ်မြတ်စွာဘုရားထံရောက်ဘုရားခြေတော်ရင်ဝတ်ရှင် တပည့်ပရိသတ်တွေနဲ့တကောဝါမြတ်စွာဘုရားကိုကြိုသေးသွားလက်အုပ်ချင်းကိုရှစ်ခိုးပြီးတော့လဘေယံဗန္ဒီဘဂဝါတော်ဥပါသမတာ
شناري بودرة على أوبادة على أوساو ميرو سو كن تاوني باني لغو أبو نجي رمو دوميا سوى فيا أمبيا دبي دو دي ميا فيا دبي دو دي بغا واتا فيا جي غرميا جي اتنان دي تانو باما بابي ساو شي هام شكو أوبا تامرا شي هام شكو لبي يالو باري ميا سوى فيا لو အဝါစာရှင်ရောကြအောင်ကောင်းစားမဲ့တွေ့လျောင်းထားလိုက်ပါပြီတော့တည်းမြတ်စွာဘုရားတပည့်တော်တို့ရှင်ဘုရားသာသနာပါဝင်လို့သင်္ကန်းဝတ်ဘုရားစေတော်လို့ပင်တောင်းတဲ့အခါကြတော့သင်္ကန်းလှူထားတဲ့ဒကာတော်မတွေအာယုပြုကြတော့သင်္ကန်းမရှာတော့ဘုရားရှင်ကိုယ်တော်မြတ်ကအဲ့ဒီမှာအိဋ္ဌဘေခဝ ဘေခဝရဟန်းတို့အိဋ္ဌလာကြကုန်လို့ခေါ်လိုက်တဲ့တဲ့ပြိုင်တဲ့ထဲခန္ဓာကိုယ်မှာဝတ်လာတဲ့ရသိအဝတ်စားတွေအကုန်လုံးပြောင်းဟောဟောမှာအနောမတ္တတိမြတ်စွာဘုရားလက်ထက်ကအနောမတ္တတိမြတ်စွာဘုရားလက်ထက်ကရှင်မောင်မောက်ကလန်အလောင်းတိတိဝိဒနာမသိသင်္ကန်းလှူခဲ့တာဒီလိုပဲဘုရားများစွာတသိချင်းနဲ့ဆောင်တာတသိချမ်းကာလမှာရှင်သာတိပုတ္တရာနဲ့လူပဲသင်္ကန်းနဲ့လှူခဲ့ဘူးတဲ့အလောင်းတော့ဘွား
ကျေးဇူးတော်လာခဲ့လို့ခေါ်လိုက်တဲ့တပိုင်းနဲ့တဲ့ငန်းတပိုင်းပရိတ်ခရရှေ့မှာအလိုလိုရောက်ပြီးသားခနာကိုတင်ငန်းအလိုလိုလပ်သည်တကြောင်ရှင်သာရိပုတ္တရာတို့ဝတ်သွားတဲ့တင်ငန်းကလည်းဘယ်သူမှလှူတဲ့တင်ငန်းဘူးသူတင်ငန်းသူရှိပြန်လာတာပဲအဲ့ဒါကြိုးစားပြီးတော့ဝါဆိုတင်ငန်းတို့ကထိန်တင်ငန်းတို့အခြားခြားတော့တင်ငန်းတွေဘုန်းကြီးတို့တင်ငန်းတော်မှတွေလှူထားပြီနိုင်တယ်လို့လှူဘာဖြစ်
ตัวเนี่ยนะป่ะเบลุลุกตั้วยามดิติงงาตลอดตั้วชาอาเมยาตะจูမျိုးเนี่ยมาอฉိန်น้อมเมดิมาธรรมะตะเวนเตียวะจี้จုံนี่ดิติงงาตั้วชาไข่อ่ะอู้เมพะย่ะก็ไม่ชาไข่หนออู้ติงงาหลุบุเดชีวะระฐานะติงงาหลุลุกูเดงะพะย่ะเอถะไวขวอโลขอไล่ดาเนตรุติงงาตรุเปลี่ยนปัดเลยเมโล เมียนอมูเรกาจาတော့มาพระเจ้าของเรามาก็เอตาไปก็ชนะโหลลาโหลขอไล่တော့อกုံลงยะหันนี่ဖြစ်กုံเนี่ยตื่นแล้วไม่ตื่นอ่ะกูกมวาแล้วไม่พะอยากกูจริงๆตื่นแล้วหลุยได้จูอ่ะเมียนไล่ตายะหันขันอ่ะยะหันแล้วเพียงเพียงทวาอะไรมาพระเจ้าของเรามาก็เตยอ้อเลยเปยตายเตยอ้อเลยเฉิงมาเวทนาวาสนาเนี่ยพระเจ้าของเรามาหอจาတော့มัวแต่สตุติสกถา ติสสะเลมะเจตนาတော်အဆုံးမှာတေထောဥပတိတ္တကောလိတဆရာနှစ်ပါးကိုခြံထား၍တပည့်၅ရာတို့သည်အရဟတံကိလေသာအသောဖာလျောကုန်ကနေရဟနာဖြစ်သောဘာပူနေသူကောင်းစွာမသွေရတော်မူရောက်တော်မူကြလေကုန်၏တကားပရိသတ်တိ တထိုင်နဲ့မာရင်တပည့်9000ရဟန္တာဖြစ်တယ်ဥဆောင်ခေါ်လာတဲ့ဥပတိတ္တနဲ့ကောလိတတို့ကတော့သောတာပန်တွေပဲဖြစ်နေသေးတယ်အဲ့ဒါဥပတိတ္တနဲ့ကောလိတတို့နှစ်ပါးရဟန္တာမဖြစ်ကြသေးဘူးအဲ့တော့ရှင်မောဂလန်လောင်းဖြစ်တဲ့ကောလိတဟာရဟန်းပြူပြီးတဲ့နောက်မှာမြတ်စွာဘုရားထာမတရားကမ္မထံတရားတောင်းပြီးတော့ကြိုးစားပွားများအားထုတ်လိုက်တာဘေးကရေ ခொနရဲ့မြောက်တဲ့နေ့မှာမကရတိုင်းကာလဝါလပုတ္တလို့ခေါ်တဲ့ယွာငယ်အနည်းကတော့ဟုတ်တွင်ပါတဲ့ခொနရဲ့တော့မြောက်ပြီခொနရဲ့ပြည့်ပြီအဲ့ဒီမှာတရားတော့အထုတ်တယ်အဲ့ဒီမှာတရားအထုတ်ရင်အထုတ်ရင်းနဲ့တကရှင်မောဂလန်ကြီးဘယ်နဲ့ဖြစ်လာတော့ဆိုတော့ငှိုက်လာတယ်တဲ့ရှင်မောဂလန်ဘယ်နဲ့ဖြစ်လာလဲအေးရှင်မောဂလန်လည်းအိတ်ငှိုက်တယ် အဲ့တော့ဒုက္ခဘုရားတွေအိတ်ငှိုက်တာပါအရေးလဲအိတ်တာအိတ်ငှိုက်တာငှိုက်ဟုတ်တယ်လေစောစားပြီးတရားတော်မအိတ်ရှင်အိတ်တဏှာကြီးခွဲရင်တရားမှအဲ့ဒါမှအိတ်လို့မဟုတ်ပါသေးရင်ထိုင်ရဲငှိုက်ကိုကိုကိုအားပေးအေးရှင်မောကလောင်းတော့ငှိုက်သေးတာထိုလဲငှိုက်တယ်ဘာဖြစ်လဲငှိုက်ရတယ်တရားစကားမှမဟုတ်ဘဲနဲ့ဥပုသောက်လာတာဟုတ်တရားစကားဆိုငှိုက်ရင်တော့တုံးတဲ့နောက်ကနေလိုက်ခောက်တာပဲလား အဲ့ဒါတရားရှင်မောကလန်ကြီးငိုင်းပြီးတော့ဌိနမိတ္တတွေနှိပ်စက်နေတာကိုဘုရားရှင်ကိုရောမြတ်ကဝေလူဝေရွှေချောင်းတော်ကသိတယ်ဒီကားပြီးတဲ့အခါကျတော့မြတ်စွာဘုရားချက်ချင်းကြွသွားတယ်
chida. Me ba filo engai ni de le. Thina me da ni niwara na daya de me nei se ni de. Kai mi ko nga engai ji chang daya ho me lo so bi lo. Ari ma bhaya jin ko ro mya ga shan mawk kan la engai ni da bo. Engai ji chang daya kaun ni kho. Mya sa bhaya jin ko ro mya engai ji chang daya kaun ni ko kho bi lo. Daya bian jwa. Ai chin pyao twa la, ai chin pye twa la, ai chin la. ပြေသွားပြီးတော့တရားတွေကိုဆက်လက်ကြိုးစားပွဲများအားထုတ်လိုက်တာအဲ့ဒီညနေခင်းမှာပဲတောချိုရှင်မောက်ကလမထေသူများသည်အရဟတံကိလေသာအသောဖွင့်လျောကုန်ခန့်၌ဟန္တာဖြစ်သောပါပုနီကောင်းစွာမသွေဆိုင်ရောက်တော်မူခဲ့ပါပြီဒကာကဲသူကတော့ယဟန္တာဖြစ်သွားပြီခုနှစ်ရက်ပဲကြာတယ် တခါရှင်သာရိပုတ္တရာရှင်သာရိပုတ္တရာမထေသူများကဘယ်မှာသွားပြီးတော့တရားအထုံတုံးလို့ဆိုတော့ရာဇဂိုပြီးဂိတ်စကုတောင်းပေါ်တက်သွားတယ်ဘုသူကတဏိယရာဇဂိုပြီးဂိတ်စကုတောင်းပေါ်သူကရခတလို့ခေါ်တယ်ဝတ်တူးထားတဲ့လှိုင်ကိုကြီးတဲ့အဲ့ဒီလှိုင်ကိုကြီးတွင်မှာတရားသွားပြီးတော့အထုံနေတယ်သူ့နာမှာဘယ်လိုရှိတော့သူနဲ့အဖို့တရားအထုံနေတာဒီကနခလို့ခေါ်တယ်ပရပိုက်တယောက်ရှိနေတယ် အဲ့ဒီပရပိုက်ကိုမြတ်စွာဘုရားရှင်ကိုရမြတ်ကဝေရဏပဋိက္ခဟသုတ်တံတရားသူ့ဟောတာမဟုတ်ဘူးရှင်သာရိပုတ္တရာကိုဟောတာမဟုတ်ဘူးအဲ့ဒီဒီကနခါလို့ခေါ်တဲ့သူ့ရဲ့တူတော်တဲ့ဒီကနခါလို့ခေါ်တဲ့ပရပိုက်နဲ့မြတ်စွာဘုရားနဲ့အဲ့ဒီဒိသကုတောင်ပေါ်မှာတွေ့တာတွေ့တော့မြတ်စွာဘုရားရှင်ကိုရမြတ်ကဝေရဏပဋိက္ခဟသုတ်တံတရားဒေသနာတော်ကိုခေါ်တာ ရှင်သာရိပုတ္တရာကိုဟောတာမဟုတ်ဘူးသူ့တူကိုဟောတဲ့တရားကိုလိုက်ငူတဲ့မှာတရားမှတ်နေတဲ့ရှင်သာရိပုတ္တရာကအဲ့ဒီတရားကိုနာပြီးတော့သူကိုဟောတဲ့တရားကိုဥလေးကနာပြီးတော့ဝေရဏကမ္မထံရှင်ပြန်တရားအားထုတ်လိုက်တာပဏရတဒီဝတိတဆက်၅ရဲ့မြောက်တော်နေမှာပဲသောထိုရှင်သာရိပုတ္တရာမထေသူများသည် အရဟတံကိလေသာအသောခေါ်လျောကုန်ကနယဟန္တာဖြစ်သောပါဘူနီကောင်းစွာမဲ့သွေရတော်မူရောက်တော်မူခဲ့ပါပြီဒကာကဲပေတတိတဘူရဲလာစံတရနေ့မှာသောတပံတိထတဲ့ဥပတိတယဟန္တာတိတဘူရဲလာပြေနေမဝင်မီအချိန်ဂိတ်စကုတောင်ဝကနေဆင်း ยานน่ะဖြစ်သွားတာဘာဖြစ်သွားတာလဲတော့15ရက်ကြာတယ်ဘယ်နှစ်ရက်ကြာလဲရှင်မောက္ကလန်ကခုနှစ်ရက်ပဲကြာတယ်ဘယ်နှစ်ရက်ပဲကြာလဲဘာဖြစ်လို့လဲတောတာမှာဖြစ်တုန်းကရှင်သာရိပုတ္တရာကအရင်ဖြစ်တာဟုတ်တယ်မို့လားရှင်မောက္ကလန်ကရှင်သာရိပုတ္တရာပြောင်းရတဲ့တရားနိုင်မှာတောတာမှာတရားတာယဟန်တရားအထုတ်တဲ့ခါကျတော့ဟောဟောကအရင်ဟန်တာဖြစ်တယ်ခုနှစ်ရက်စောတယ်သူကခုနှစ်ရက်နောက်ကြာတယ်တဲ
ကျွန်တော်တို့ကတော့ဒီခီးရရောက်တာရောက်တော့လမ်းမရဘူးလားတဆိုကြဒီကနေညမဟိုသွားမယ်တဲ့တာမန်လူတွေသွားလဲရောက်တာပဲကတက်စီွားကဲဒီကနေပြီးတော့ရှင်မင်းတပါးညမဟိုသွားမယ်ဆိုရင်ဒီလမ်းတော့ဒီလမ်းပဲဒါပေမဲ့လို့သွားတဲ့အခါမှာခန်းထားတယ်မခန်းထားဘူးလားအာဖြစ်ပြီးတော့မိုးထန်းနေကြီးလို့အာဆင်လို့အချိန်မကြဘူးလားအဲဒါမှသူလိုငါလိုဆင်းတာသွားမယ်ဆိုဆွဲဆိုကားမခေါ်နေပြောက်သွားရောက်သွားပြီ ရှင်မင်းကသွားမယ်ဆိုရံကုန်တော့ရံကုန်ပဲသွားမယ်ဆိုအဲ့ဒါဟဲ့တောက်တော်ကြီးပါလားသုံးတော်ကြီးပါရလားဇာချဲ့နေလားတတော်နဲ့မရောက်နိုင်ဘူးဒီတိုင်းပဲတဲ့ရှင်သာရိပုတ္တရာဒီလည်းပဲပညာအရာမှာဣတိတေရတဲ့ပုဂ္ဂိုလ်ကြီးဖြစ်တဲ့အတွက်ကြောင့်မို့လို့ရမယ်ပုဂ္ဂိုလ်ကြီးဖြစ်တဲ့အတွက်ကြောင့်မို့လို့ဒီနိဗ္ဗာန်ကိုသွားတဲ့လမ်းခီးမှာပညာဉာဏ်နဲ့တအားကွန်ယူပြီးတော့သွားတယ
ويلو جامو ياو شمال غلا اللون جيدا كولي دا يهانا غلا دبا يهاني ادو ويلو جامو ياو بدو غاما بفاي غاني ماشي بيني تبور ويلا بيني ما ويلو جامو داي دوما تانا بلاو سوميرون سولوشين تاو نياني غاسي بلاو لبي داي เออเป้ไผ่ตาเจไม่สิเบเนตางา
အဲ့ဒီရှင်ဝေဝေကြီးမှာပဲမြတ်စွာဘုရားရှင်ကိုရောင်မြတ်ကဥပ္ပတ္တိတာယဟန်ကိုသာရိပုတ္တရာခြေသားတို့ခဏေကစပြီးတော့ဟောဒီဥပ္ပတ္တိတာကိုငယ်နာမဲ့ဖြောက်သာရိပုတ္တရာလို့ခေါ်ဘာလို့ခေါ်သာရိပုံနေမှာကြီးရဲ့သာဖြစ်လို့သာရိပုတ္တရာအမိနာမယူသုံးလိုက်တာဘယ်လိုနာမယူသုံးတာ အမေနာမယူသုံးပြီးတော့အဲ့ဒီသာရိပုတ္တရာကိုလက်ရရရာထုခံပါတယ်ကောလိတယဟန်ကိုမောက်ကလိပုံနေမှာကြီးရဲ့တားဖြစ်လို့မောက်ကလံအမေကမောက်ကလိပုံနေမှာဟုတ်တယ်မို့လားအေရာကြောင့်မလို့အမေနာမယ်ကိုယူသုံးပြီးတော့မောက်ကလံလို့အမိပေးပြီးတော့ဘုရားရှင်ကိုရောင်မြတ်သည်လက်ဝဲရရာထုကိုကောင်းစွာမသေးခတ်အတော်မူလိုက်ပါပေ၏တကား အဲ့ဒီလိုဘုရားကိုယ်တော်တိုင်လက်ဝဲရလက်ရရရာထုခန့်လဲခန့်လိုက်ကိုဟုတ်အောက်ဘက်ဘုရားကြီးကမကျေနပ်ဘူးစပြီးပြဿနာကမကျေနပ်ဘူးဘယ်နဲ့သူ့ရှေ့မှာအရင်ပစ္စဝကိ၅ပါးတို့ရှိတယ်ယတ္တတိသေးတာယဟန္တာဖြစ်လာတာတွေရှိတယ်ယသိဉ္ဇီနှောင်ရှင်တထောင်ရှိတယ်ဈာန်နာတွေဖြစ်တာအများကြီးရှိတယ်ဒီပုဂ္ဂိုလ်တွေကိုတော့ဘုရားရှင်ကိုယ်တော်မြတ်ကဝါကြီးတဲ့ပုဂ္ဂိုလ်တွ
ကျေမနာဖြစ်နေကြတဲ့အတွက်ကြောင့်မို့လို့နတ်စွာဘုရားရှင်ကိုရောင်များကချက်သားတို့တိတယ်ဘုရားကမင်းတို့သာဒီပုဒ္ဒရာတို့မောက်ကလန်တို့ဘုမမင်းတို့မကျေနပ်ဘူးမို့လားဘာမှမင်းတို့မကျေနပ်စရာမရှိနဲ့တုစုတောင်းတဲ့သူလာကြတာမင်းတို့ကကဘာတသိန်းနဲ့ပါရမီဖြည့်ရတာ ဟောငါသာတော်ကြီးနှစ်ပါးကမင်းတို့ရဲ့တသိန်းချေပို့ပြီးတော့တသိန်းချေနဲ့ကဘာတသိန်းပါရမီတော်တွေဖြစ်ခြင်းရှိဘူးရတယ်လို့ဆိုပြီးတော့ဘုရားရှင်ကိုရောင်မြတ်ကတသိန်းချေနဲ့ကဘာတသိန်းထက်အနောမဓာတ်တိမြတ်စွာဘုရားလက်ထက်ကစပြီးတော့စัจကြောင်းပြန်ဟောပြရတယ်တန်ဃာတွေခြင်းနဲ့အောင်လို့အဲဒီတော့ကတန်ဃာတော်တွေကတန်ဃာတော်တွေအမလီတော်လိုက်ကြတဲ့ကိုရောကြီးနှစ်ပါးတော်လိုက်ကြတဲ့ကိုရောကြီးနှစ
بغدي داوغا سوين غوا تدين نفيرا تروي الشيما أكا داوغا بلالي بيداي داوغا تومي وشيما أكا داوغا يه مها داوغا يه بغدي داوغا يه داوغا بنميو إيه داوغا تومي ورما هوري شنالي بغراني شما موغلان دودي أكا داوغا شوغو بانا مولو تدين شنين غوا تدين بانمي روري بشي عالي شوبي رو بياشن قرميا دي تريما بانمي رو بشي بوني خولو بيري خاما إيرادكام بيكوين ماما داوغانا بيكونام محا بنيانام لابي بوي بيبي إيرادكام بيكوين ماما داوغانا بيكونام بنيانا يديدان باري بودو ဘေကဝေယံတို့မြတ်အုတ်ချက်သားတို့မမသာဝကံငါဘုရားရှင်ကိုရောမြတ်တပည့်သာဝကဖြစ်ကုန်သောမဟာပညာနံပညာကြီးကျယ်တဲ့ပုဂ္ဂိုလ်တွေထဲမှာဘိက္ခုနံယဟန်တွေထဲမှာယတိတံရောအယံသာရိပုတ္တောအကျေရှင်သာရိပုတ္တရာမထေရသူမြတ်ဒီအတ္တိရှိပါဘိတောထိုရှင်သာရိပုတ္တရာမထေရသူမြတ်ဒီအကံအကောအမြာရှုံးအတာရှုံးအလုံးစုံမှာပဲရလို့ ဘဂဝါဘုန်းတော်ရှောင်းစုအောင်လည်းသူဖြစ်တော်မူသောဘုရားရှင်ကိုရောမြတ်ကအဂါထာနေအမြတ်ဆုံးရထာနာ၌သဘေတိကောင်းစွာမသွေချီးကျူးတော်မူလိုက်ပါပဲတည်းအရှင်သာရိပုတ္တရာမထေရသူမြတ်ကိုဘုရားတို့ပေးတတ်၏မဟာပညာနံလို့ဆိုတဲ့ပညာကြီးကျယ်တဲ့ဘွဲ့ဣတရေပေးပြီးဒီနောက်မှာ ဣတိမန္တနံယတိတံမဟာမောက္ကလနောဘေကဝေယံတို့မြတ်အုတ်ချက်သားတို့မမသာဝကံနံငါဘုရားရှင်ကိုရောမြတ်တပည့်သားဖြစ်ကုန်သောဣတိမန္တနံတကုဣတိပါနဲ့ပြည့်စုံသောဘေကုဏယဟန်တိတဲမှာယတိတံရောယံမောက္ကလနောမဟာမောက္ကလနော အရှင်မောက္ကလမထေရသူမြတ်သည်အတ္တိရှိပါပေ၏။သာထောရှင်မောက္ကလမထေရသူမြတ်သည်
အကံအကောတဘုတ်အဋ္ဌိပန်နဲ့ပြည့်စုံနေတဲ့ပုဂ္ဂိုလ်တွေထဲမှာယဟန်တွေထဲမှာအတာဆုံးအများဆုံးအထူးကျွန်ဆုံးပုဂ္ဂိုလ်ကြီးဖြစ်ပါပေသီလောဘဂဝါဘုရားကြောင့်ဆုံးအောင်လံသူဖြစ်တော်မူသောဘုရားရှင်ကိုရောမြတ်ကအကသာနေမြတ်ဆုံးယဟန်ဌာနနိုင်သဘေဒီကောင်းစားမဲ့ချီကျူးတော်မူလိုက်ပါပေသတည်း